ນະມັດຖຸ ລັດຕະນະຕະຍັດສະ ຂໍຄວາມນອບນ້ອມຂອງຂ້າພະເຈົ້າຈົ່ງມີແດ່ພະລັດຕະນະໄຕ. ຈະເລີນສຸກຈະເລີນພອນທ່ານສາທຸຊົນທຸກຄົນທຸກທ່ານ. ມື້ນີ້ກະວັນທີ 26 ເດືອນ 8 ປີ 2026 ເນາະ, ກະຍັງພໍມີເວລາມາຮ່ວມກັນສົນທະນາປາໄສທຳມະ. ມື້ວານນີ້ເນື່ອງຈາກໄຟຟ້າດັບ ກະເລີຍບໍ່ສະດວກມາສົນທະນາປາໄສທຳມະ, ໄຟຟ້າດັບ ອິນເຕີເນັດກະຫາຍເນາະ. ມື້ນີ້ມີເວລາຢູ່ກະຈະໃຊ້ເວລາທີ່ມີຢູ່ນີ້ໃຫ້ເປັນປະໂຫຍດຫຼາຍທີ່ສຸດເນາະ, ຄືການສົນທະນາປາໄສທຳມະກັນ. ທ່ານໃດເຂົ້າມາແລ້ວ ຊ່ອຍຄອມເມັນມານຳແດ່ວ່າ ສຽງຊັດເຈນບໍ່? ສັນຍານໃຊ້ໄດ້ບໍ່? ແລະກະຢ່າລືມແຊໄປເປັນທຳມະທານນຳເດີ. ໝິງໝິງ ສາທຸ ມາທັນແລ້ວ ສາທຸຄ່ະ ຈະເລີນພອນ ສາທຸ. ເພັນນະພາ ສາທຸເດີ. ນິດຖາ ໄຕຄຳ ລາຊະພົນ ຈະເລີນພອນ ສາທຸ. ທຸກຄົນທຸກທ່ານເລີຍເນາະ ທີ່ເຂົ້າມາແລ້ວ, ຜູ້ໃດມີຄຳຖາມອັນໃດ ກະສາມາດຄອມເມັນມາຮ່ວມກັນສົນທະນາປາໄສໄດ້. ຫວັງວ່າຈະໄດ້ຍິນສຽງຊັດເຈນດີເນາະ. ກ້ອຍ ແກ່ນສີ ສາທຸ. ໄຊຍະພອນ ແນັດ ວະ ສາທຸເດີ. ເພັດສະລາດ ສີຫາລາດເນາະ ເພັດຕິຫາລາດ ແມ່ເພັດເນາະ. ວິໄລຄອນ ຈັນທະລັງສີ ນ້ອມນະມັດສະການພະອາຈານຂ້ານ້ອຍ ສາທຸ. ນາເດຍ ໄຊຍະເລີດ ສາທຸ ຂໍກາບພະອາຈານເດີຂ້ານ້ອຍ ສາທຸເດີ. ແບບໄຫນທີ່ເທີຮັກ ນ້ອມກາບສາທຸ. ສຽງຊັດດີຂ້ານ້ອຍ ຈະເລີນພອນ. ອະນຸໂມທະນາບຸນນຳຍາດຕິທຳສູ່ຄູ່ສູ່ຄົນເລີຍທີ່ເຂົ້າມາແລ້ວ. ຜູ້ໃດເຂົ້າມາແລ້ວກະຊ່ອຍແຊໄປເປັນທຳມະທານເນາະ. ມີຄຳຖາມກະຄອມເມັນເຂົ້າມາ ຮ່ວມກັນສົນທະນາໄດ້. ຟັງຢູ່ໃສແດ່? ສັນຍານຊັດເຈນດີບໍ່ເນາະ? ບົວຄຳ ວິໄລຈິດ ສາທຸເດີ. ແອພອນ ເຮືອງໄຊຍະສິດ ສາທຸ ພໍ່ອອກແອພອນ. ລ້ຽມລຸງ ລຸ້ງແສງ ວີລະພັນ ຟັງຊັດເຈນດີຄັບ ທີ່ຂອນແກ່ນ ສາທຸດ້ວຍເນາະ. ຫວານ ວົງອິນ ກາບສາທຸເຈົ້າຂ້າ ສາທຸ. ສາຍນ້ຳ ວິລຸນ ກາບນະມັດສະການຂ້າພະອາຈານ ສາທຸ. ອະນຸໂມທະນາບຸນນຳມາສູ່ຄູ່ສູ່ຄົນ. ລໍຖ້າເວລາອີກໜ້ອຍໜຶ່ງເນາະ ຈັ່ງຄ່ອຍຮ່ວມກັນສົນທະນາປາໄສ. ແນັດ SLV ສາທຸ. ນາເດຍ ສາທຸອາຈານ. ອະນຸໂມທະນາບຸນນຳພະອາຈານເດີຂ້ານ້ອຍ ແລະ ຂໍອະນຸໂມທະນາບຸນນຳຍາດຕິທຳທຸກຄົນ ສາທຸ. ແອງເຈີ ປັນຍາທອງ ນ້ອມກາບນະມັດສະການພະອາຈານຂ້ານ້ອຍ ຂໍອະນຸໂມທະນາບຸນນຳພະອາຈານ. ສຽງຊັດເຈນດີ ແຊແລ້ວຂ້ານ້ອຍ ສາທຸ. ອະນຸໂມທະນາບຸນເດີ ຜູ້ໃດເຂົ້າມາແລະແຊໄປເປັນທຳມະທານ. ລໍຖ້າບຶດໜຶ່ງ ຈະໄດ້ຮ່ວມກັນສົນທະນາ. ອາຈານເຕົາຄວາມງາມ ກາບນະມັດສະການພະອາຈານ ສາທຸ ຈະເລີນພອນ. ເພັດສະໄໝ ເພັດມະນີ ສາທຸ ສາທຸ. ຢ່າລືມເດີ ຜູ້ໃດເຂົ້າມາແລ້ວຊ່ອຍແຊໄປເປັນທຳມະທານເນາະ. ມາຄຳຖາມແລກເລີຍເນາະ. ເພັດສະໄໝ ດາດາວົງ ນ້ອມກາບນະມັດສະການພະອາຈານ ສາທຸເດີ. ມາຄຳຖາມແລກເນາະ. ຂໍຖາມແດ່ ຄົນຕາຍໂຫງນີ້ ເປັນຫຍັງຈຶ່ງບໍ່ໃຫ້ເອົາເຂົ້າບ້ານ? ໃຜເປັນຜູ້ພາເຮັດ? ຕໍ່ຊິຕາຍໂຫງ ຕາຍທຳມະຊາດ ມັນກະຕາຍຄືກັນ. ບໍ່ຮູ້ວ່າເປັນຄຳຖາມ ຫຼືວ່າເປັນຄຳສົນທະນາເນາະ ເພິ່ນເວົ້າມານີ້. ໜ້າຈະເປັນຄຳຖາມວ່າ ຜູ້ໃດພາເຮັດກ່ອນໝູ່ ຄົນຕາຍໂຫງແລ້ວບໍ່ໃຫ້ເອົາເຂົ້າບ້ານນີ້ນະ. ຄັນເອົາເຂົ້າແລ້ວຊິມີຄົນຕາຍຕື່ມ ຜູ້ໃດພາວ່າ? ຄົນເນາະ ຄົນເຮົາ ຄົນເຮົາເວລາມີຄວາມຄິດແບບໃດ ພວກເຮົາກໍມັກຈະສະແດງອອກຕາມຄວາມຄິດນັ້ນ. ຄົນມີກິເລດກໍຄິດແບບຄົນມີກິເລດ ຄົນມີກິເລດຄິດ ກໍຄິດເຂົ້າຂ້າງກິເລດ. ຄົນມີຄວາມເຊື່ອແບບໃດຄິດ ເຂົາກໍຄິດແບບຄວາມເຊື່ອຂອງເຂົາ. ແຕ່ຖາມວ່າມູນຄວາມຈິງນີ້ມີບໍ່? ອັນວ່າຄົນຕາຍແລ້ວບໍ່ໃຫ້ເອົາເຂົ້າບ້ານ ຄົນຕາຍໂຫງແລ້ວບໍ່ໃຫ້ເອົາເຂົ້າບ້ານ ຈັ່ງຊີ້ເປັນຕົ້ນນີ້ມີບໍ່? ກໍຕອບວ່າບໍ່ມີດອກເນາະ. ຈະຕາຍແບບໃດໆກໍຕາມ ບໍ່ມີການກຳນົດກົດເກນວ່າແບບນີ້ໃຫ້ເອົາເຂົ້າບ້ານໄດ້ ແບບນັ້ນເອົາເຂົ້າບ້ານບໍ່ໄດ້ ບໍ່ມີ. ກໍເປັນຄວາມເຊື່ອຂອງກຸ່ມຄົນບາງຄົນທີ່ເພິ່ນຖືຜີໄປຊື່ໆເນາະ. ມາອີກຄຳຖາມໜຶ່ງເນາະ. ທະນະກະໂລ ພິກຂຸ ສະຫວັດດີຄັບພະອາຈານ ຂໍກາບຖາມທຳມະວິໄນຄັບ ການໃຊ້ຜ້ານິສີທະນະ ຫຼື ຜ້າອື່ນໆ ຕ້ອງໃຊ້ກັບວັດຖຸ ຫຼື ສະຖານທີ່ອະໄລບ້າງຄັບ? ມັນກໍໃຊ້ທຸກຢ່າງນະ. ສົມມຸດວ່າຜ້ານິສີທະນະເນີ້ຍ ກໍໃຊ້ໄດ້ທຸກທີ່ນະ. ເວລາພະພິກຂຸນີ້ມັນຈະໄມ່ເໝືອນກັບຄົນອື່ນໃຊ່ໄໝ? ມັນເປັນອາບັດຂໍ້ກ່ຽວກັບການທຳຂົນໃຫ້ເປື້ອນເສນາສະນະ. ຢ່າງເຊັ່ນ ຖ້າຫາກວ່າອາດຕະມານີ້ນະ ໄປພິງຝາ ພິງເສົາ ຫຼື ນອນລົງບົນພື້ນ ຫຼືວ່າໄປພິງປະຕູຢ່າງເງຍ ທຳໃຫ້ເສັ້ນຂົນເນີ້ຍ ຖືກພື້ນກໍຕາມ ຖືກຝາຜະໜັງກໍຕາມ ຖືກຕຽງຕັ່ງກໍຕາມ ຖືກບານປະຕູກໍຕາມ ຈະເປັນອາບັດຕາມເສັ້ນຂົນ. ພະນີ້ມີຂໍ້ຫ້າມຢ່າງນີ້. ທີນີ້ຢູ່ທີ່ແຂ້ງທີ່ຂາຂອງພະມັນກໍມີຂົນໃຊ່ໄໝ? ຖ້າຫາກວ່າພະເນີ້ຍໄປນັ່ງບົນເສນາສະນະຂອງສົງທີ່ໄມ່ມີທີ່ລອງປູເນີ້ຍ ມັນໂດນພື້ນມັນກໍຈະເປັນອາບັດໄດ້ ນອນບົນຕຽງກໍຈະເປັນອາບັດໄດ້ ຢ່າງນີ້ເປັນຕົ້ນ. ສະນັ້ນ ຜ້ານິສີທະນະຈຶ່ງຈຳເປັນທຸກທີ່ເລີຍ ຈຳເປັນທຸກທີ່ເນາະ. ໜຶ່ງ ກໍເພື່ອປ້ອງກັນອາບັດຂໍ້ນີ້ດ້ວຍ, ສອງ ປ້ອງກັນຜ້າຈີວອນ ໄມ່ໃຫ້ຈີວອນຂາດງ່າຍ, ສາມ ກໍປ້ອງກັນເສນາສະນະຂອງສົງຈະເປື້ອນເນາະ. ອັນນີ້ຕອບໃຫ້ໄປນີ້ນະຄັບ. ພວກຕຽງພວກຕັ່ງນະ. ເພັດສະໄໝ ເພັດມະນີ ນ້ອມກາບພະອາຈານ ກຳລັງຮັບຊົມ ສັນຍານແຈ້ງດີຂ້ານ້ອຍ ສາທຸເດີ. ນິໂຄ ລໍໄຊປັນຍາ ກາບນະມັດສະການພະອາຈານ ແຊເປັນທຳມະທານແລ້ວ ສາທຸ ຈະເລີນພອນ. ແປ້ງ ແປ້ງໂຍງ ນ້ອມກາບນະມັດສະການພະອາຈານ ສາທຸ ອະນຸໂມທະນາບຸນດ້ວຍເຈົ້າຂ້າ ສາທຸ. ນິ່ງນິ່ງ ເພັດມີໄຊ. ວິພາພອນ ໂອດມີ ຝັ່ງໄທ ຈັງຫວັດພິດສະນຸໂລກ ຈະເລີນພອນເດີ ຍາດໂຍມທາງພິດສະນຸໂລກ ຂໍໃຫ້ມີຄວາມສຸກ. ຄວາມຈະເລີນທຸກຖ້ວນໜ້າເນາະ. ນາງອຸ້ຍ ຈັນທະລັງສີ ສາທຸ ກາບນະມັດສະການພະອາຈານ ເພິ່ນວ່າ. ແມ່ຕິ່ງ ປຽມມາໄລ ສາທຸເດີ. ສຸກສາຄອນ ຈັນທະວົງ ນ້ອມກາບນະມັດສະການພະອາຈານຂ້ານ້ອຍ ສາທຸ. ໄຊຍະພອນ ກາບນະມັດສະການພະອາຈານ ຂໍຖາມ ເວລາສວດມົນຜິດໆຖືກໆ ບາບຢູ່ບໍ່? ສວດມົນຜິດໆຖືກໆ ບາບໄໝ? ອາດຕະມາພູດຢູ່ສະເໝີວ່າ ບາບເນີ້ຍໄມ່ໄດ້ຢູ່ທີ່ສວດມົນ ບາບໄມ່ໄດ້ຢູ່ທີ່ຢ່າງອື່ນ ບາບຢູ່ທີ່ເຈດຕະນາໄມ່ດີ. ຫາກເຈດຕະນາໄມ່ດີກໍບາບ ຫາກເຈດຕະນາດີກໍໄມ່ບາບ. ກໍດູທີ່ເຈດຕະນາຂອງເຮົາວ່າ ຕອນທີ່ເຮົາສວດມົນ ເຈດຕະນາເຮົາດີໄໝ ຫຼືວ່າເຈດຕະນາເຮົາໄມ່ດີ. ຫາກເຈດຕະນາເຮົາໄມ່ດີ ສວດມົນຢູ່ກໍບາບ ໃສ່ບາດຢູ່ກໍບາບ ໄປຮັກສາສິນຢູ່ທີ່ວັດກໍບາບ ນັ່ງຟັງທຳຢູ່ກໍບາບ ຖ້າເຈດຕະນາໄມ່ດີນະ. ຫາກເຈດຕະນາດີຢູ່ ແຕ່ມັນດັນສວດພາດໄປເອງ ອັນນີ້ມັນກໍໄມ່ໄດ້ມີບາບອະໄລນະ. ແຕ່ຖ້າຫາກວ່າເຮົາຟຸ້ງຊ່ານແລ້ວກໍສວດໄປ ແນ່ນອນແຫຼະ ໄອ້ຄວາມຟຸ້ງຊ່ານມັນເປັນບາບນະ ຄວາມຟຸ້ງຊ່ານມັນເປັນບາບ. ບາງທີຂຶ້ນອະລະຫັງ ອະລະຫັງ ສຳມາສຳພຸດໂທ ພະຄະວາ ສັງຂັງ ນະມາມິ ກໍຍັງມີເລີຍໃຊ່ໄໝ? ມັນຟຸ້ງຊ່ານຂະໜາດນັ້ນເລີຍນະພວກເຮົາເນີ້ຍ. ເມື່ອມັນຟຸ້ງຊ່ານ ຈະບອກວ່າມັນເປັນບຸນກໍໄມ່ໄດ້ ເພາະມັນເປັນສະພາບຂອງອະກຸສົນເນາະ. ທຳອະໄລຢູ່ມັນກໍເປັນອະກຸສົນນະ. ຕອບໃຫ້ແບບນີ້ເນາະ. ຕິກາ ນ້ອມກາບພະອາຈານແຊໃຫ້ແລ້ວເດີ ອະນຸໂມທະນາເດີ. ຄູບາບີ ຄຸນນະຈຳພອນ ອາຈານ ວິໄນຂອງສົງ ສິ່ງທີ່ຜິດມີຫຍັງແດ່? ໂອ້ ວິໄນຂອງສົງ ສິ່ງທີ່ຜິດມີຫຍັງແດ່ວ່າຊັ້ນ. ພະພຸດທະເຈົ້າບັນຍັດສິກຂາບົດເອົາໄວ້ສະເພາະມາໃນປາຕິໂມກ 220 ຂໍ້ ກັບອະທິກະລະນະສະມະຖະເຈັດ ທີ່ບໍ່ໄດ້ມາອີກຫຼາຍພັນຂໍ້. ປຶ້ມພະວິໄນປິດົກເຫຼັ້ມໜາສ່ຳນີ້ ແປດເຫຼັ້ມ. ຄັນໂຕມີຄຳອະທິບາຍ 10 ເຫຼັ້ມ. ຄິດວ່າຫຼາຍຫຼືໜ້ອຍລະ ສິກຂາບົດຂອງພະ? ຫາກຖາມແບບນີ້ຖາມກວ້າງເກີນໄປເນາະ ຖາມກວ້າງໂພດ. ແຕ່ສິ່ງທີ່ຜິດແລ້ວຂາດຈາກຄວາມເປັນພະເລີຍນີ້ມີຢູ່ສີ່ຢ່າງ: ເສບເມຖຸນທຳ, ລັກຂະໂມຍສິ່ງຂອງແຕ່ບາດໜຶ່ງ ຫຼື 5 ມາສົກຂຶ້ນໄປ, ຂ້າມະນຸດໂດຍຈົງໃຈ, ໂດຍທີ່ສຸດແມ້ແຕ່ເຮັດໃຫ້ເຂົາແທ້ງລູກ ຫຼື ເອົາຢາທຳແທ້ງໃຫ້ເຂົາກິນເປັນຕົ້ນ. ສີ່ ອວດຄຸນວິເສດບໍ່ມີຈິງ. ຄັນສີ່ຂໍ້ນີ້ແມ່ນພາດແລ້ວພາດເລີຍ, ກັບຄືນບໍ່ໄດ້, ບໍ່ສາມາດແກ້ໄຂໄດ້. ເອີ້ນວ່າສິກຂາບົດທີ່ເປັນອາເຕກິດສາເນາະ. ໜ້າຈະພໍເຂົ້າໃຈເນາະ. ຫຼາຍເນາະ ຫຼາຍໆແຫຼະ. ເພິ່ນບັນຍັດໄວ້ໃນພະວິໄນປິດົກຫັ້ນນະ. ສີສະໝຸດ ແກ້ວອະລຸນໄຊ ສາທຸ ນ້ອມນະມັດສະການ. ຂ້ານ້ອຍຂໍອະນຸໂມທະນາບຸນນຳເດີ. ສາທຸເດີ. ພໍ່ອອກສີ ຍາດຕິທຳທາງອັດຕະປື ຂໍໃຫ້ມີຄວາມສຸກກັນທຸກຜູ້ທຸກຄົນເດີ ຢູ່ອັດຕະປື. ນ້ອງຕາວັນລຸ້ງ ເຮືອງໄຊຍະສິດ ນ້ອມກາບນະມັດສະການພະອາຈານ ແຊເປັນທຳມະທານແລ້ວເດີ. ຂໍອະນຸໂມທະນາບຸນນຳອາຈານເດີຂ້ານ້ອຍ ສາທຸ. ທ້າວພູຈັນ ຂຸນຊະນະ ສາທຸເດີ. ມະນີວັນ ຢາດວງຈິດ ແມ່ສຸກິຕາ ແກ້ວບຸດສີ ນ້ອມກາບພະອາຈານ ສາທຸຂ້ານ້ອຍ ສາທຸເດີ. ພຸດທະປະຕິກາ ກາບນະມັດສະການພະອາຈານ ນ້ອມຟັງທຳ ຂໍອະນຸໂມທະນາບຸນທຸກປະການ ສາທຸ ສາທຸ. ມາອີກຄຳຖາມໜຶ່ງ ມາອີກຄຳຖາມໜຶ່ງ. ກາບສາທຸ ສາທຸ ພະອາຈານ ຂໍຖາມແດ່ ເວລານັ່ງສະມາທິ ລະຄືມີແນວຍ່າງຜ່ານໜ້າເຮົາ ວິດໄປວິດມາ ລະເປັນແບບນີ້ ເປັນນຳຫຍັງນໍ ຫຼືວ່າມີແນວແທ້ ສາທຸ ສາທຸ. ບາງທີມັນກະອາດຈະມີແທ້ ແຕ່ວ່າບາງທີກະພວກເຮົາປຸງແຕ່ງເອງ ຈິດຂອງພວກເຮົາປຸງແຕ່ງຂຶ້ນມາ ປຸງແຕ່ງເປັນແບບນີ້ ປຸງແຕ່ງເປັນແບບນັ້ນ ມັນກໍເລີຍມີຄວາມຮູ້ສຶກເໝືອນກັບມີສິ່ງໃດສິ່ງໜຶ່ງຢູ່ໃກ້ໆເຮົາຈັ່ງຊີ້. ອັນນີ້ນີ້ກໍເປັນເລື່ອງຂອງຈິດທີ່ມັນປຸງແຕ່ງຂຶ້ນມາເອງກໍມີເນາະ. ເພາະສະນັ້ນພວກເຮົາກໍບໍ່ຕ້ອງໄປໃສ່ໃຈຫຼາຍເດີ. ບໍ່ຕ້ອງໄປໃສ່ໃຈຫຼາຍ ໃສ່ໃຈໃນອາລົມຂອງສະມາທິພວກເຮົານັ້ນແຫຼະ. ເຮົາຈະເລີນສະມາທິໝວດໃດ ໝວດອານາປານະສະຕິບໍ ກໍເບິ່ງແຕ່ລົມຫາຍໃຈ ບໍ່ຕ້ອງໄປສົນຢ່າງອື່ນ. ຄັນໄປສົນຢ່າງອື່ນແລ້ວມັນຫຼອນເດ້ ມັນຫຼອນໄດ້ນະ ດຽວກໍຫຼອນຕົວເອງເນາະ. ພຸດ ເກີງບຸນມີ ນ້ອມກາບສາທຸ ສາທຸພະອາຈານ ສາທຸເດີ. ແອ ສາຍພຸດທະ ສາທຸ ສາທຸພະອາຈານ ສາທຸ. ວຽງຄຳ ອຸດສາ ນ້ອມກາບພະອາຈານທີ່ໃຫ້ທຳມະເປັນທານ ຈະເລີນພອນ ອະນຸໂມທະນາບຸນນຳແມ່ວຽງເດີ ຍາດຕິທຳທາງບ້ານຫາດ ເມືອງຫີນບູນ. ມື້ອື່ນຕອນແລງເດີ ອາຈານຊິໄປຮອດວັດປ່າສີດຳດວນ ກໍມາພ້ອມກັນໄຫວ້ພະສາທະຍາຍທຳ ສະມາທານສິນອຸໂບສົດ ແລ້ວກະຟັງທຳສົນທະນາທຳ ຢູ່ທີ່ວັດປ່າສີດຳດວນເດີ ມື້ອື່ນເດີ ແມ່ວຽງເດີ ບອກຍາດຕິທຳນຳ. ພຽນ ແກ້ວມະນີ ສາທຸ. ແມ່ແໜ້ນ ໄຊຍະສິດນະ. ຈອນ ຈັນທາ ກາບນະມັດສະການພະອາຈານ ສາທຸ. ຈັນສຸດາ ຈັນທາມີນາວົງ ນ້ອມກາບນະມັດສະການພະອາຈານ. ມາອີກຄຳຖາມໜຶ່ງເນາະ. ປານນີ້ ໝານປານນີ້ ໄຊຍະວົງ ໂຍມແມ່ອອກປານ ຍາດຕິທຳທາງເຊໂນ ນ້ອມກາບນະມັດສະການພະອາຈານ. ຂ້ານ້ອຍຂໍໂອກາດຖາມ ອາຍະຕະນະພາຍໃນກັບອາຍະຕະນະພາຍນອກຕ່າງກັນແນວໃດຂ້ານ້ອຍ? ຄວນອ່ານວ່າອາຍະຕະນະເດີ ແມ່ອອກປານ ບໍ່ແມ່ນອາຍັນຕະນະ ອາຍະຕະນະ ອາຍະຕະນະ. ອາຍະຕະນະພາຍໃນ ແລະ ອາຍະຕະນະພາຍນອກຕ່າງກັນແນວໃດ? ອາຍະຕະນະພາຍໃນນີ້ເປັນຜູ້ຮັບກະທົບ ອາຍະຕະນະພາຍນອກເປັນຜູ້ມາກະທົບ ຕ່າງກັນບໍ່? ເໝືອນກັບວ່າລູກຄ້າກັບແມ່ຄ້າ ຄັນທຽບກັບປັດຈຸບັນກໍຄື ອາຍະຕະນະພາຍໃນເປັນເໝືອນແມ່ຄ້າທີ່ຮັບເງິນ ອາຍະຕະນະພາຍນອກເໝືອນກັບລູກຄ້າທີ່ເຂົ້າມາເອົາຂອງໄປເນາະ. ສະນັ້ນ ອາຍະຕະນະພາຍໃນຈຶ່ງເປັນໂຕກະທົບ ເປັນໂຕກະທົບ. ອາຍະຕະນະພາຍນອກນີ້ນະ ມາກະທົບ ອາຍະຕະນະພາຍໃນເປັນໂຕຮັບກະທົບນະ. ມີຫຍັງແດ່ລະອາຍະຕະນະພາຍໃນ? ຈັກຂຸ ເອີ້ນວ່າຈັກຂວາຍະຕະນະ ຫຼື ຈັກຂາຍະຕະນະ, ໂສຕາຍະຕະນະ, ຄານາຍະຕະນະ, ຊິວຫາຍະຕະນະ, ກາຍາຍະຕະນະ ແລະ ມະນາຍະຕະນະ ເປັນຊື່ຂອງປະສາດຕາ, ປະສາດຫູ, ປະສາດດັງ, ປະສາດລີ້ນ, ປະສາດກາຍ ແລະກະໃຈ ເອີ້ນວ່າອາຍະຕະນະພາຍໃນ. ອາຍະຕະນະພາຍນອກເດລະ? ສີ ຫຼືເຮົາເອີ້ນວ່າຮູບ, ສຽງ, ກິ່ນ, ລົດ, ສຳຜັດ, ທຳມາລົມ. ສີກໍມາກະທົບກັບຕາເທົ່ານັ້ນ, ຕາເປັນຜູ້ຮັບກະທົບສີ. ຫູຄືກັນ, ສຽງກໍຕ້ອງມາກະທົບກັບຫູ, ຫູເປັນຜູ້ຮັບກະທົບສຽງ. ດັງເປັນຜູ້ຮັບກະທົບກິ່ນ, ລີ້ນເປັນຜູ້ຮັບກະທົບລົດຊາດ, ກາຍເປັນຜູ້ຮັບກະທົບສຳຜັດ, ໃຈເປັນຜູ້ຮັບກະທົບທຳມາລົມເນາະ. ຫວັງວ່າຈະພໍເຂົ້າໃຈ. ອາຍະຕະນະພາຍນອກເປັນສິ່ງທີ່ມາກະທົບ, ແຕ່ອາຍະຕະນະພາຍໃນເປັນຜູ້ຮັບກະທົບ. ເມື່ອຕາຮັບກະທົບຮູບ, ຈັກຂຸວິນຍານກໍມາອາໄສຕາເຫັນສີ. ເມື່ອສຽງມາກະທົບຫູ, ໂສຕະວິນຍານກໍມາອາໄສຫູຟັງສຽງ. ເມື່ອດັງກະທົບກິ່ນນະ, ເມື່ອດັງກະທົບກິ່ນ ກະຄານະວິນຍານມາອາໄສດັງໄປຮູ້ກິ່ນ. ລີ້ນກະທົບລົດຊາດ, ວິນຍານກໍມາອາໄສລີ້ນໄປຮູ້ລົດຊາດ, ເອີ້ນວ່າຊິວຫາວິນຍານ. ກາຍກະທົບເຢັນຮ້ອນອ່ອນແຂງ, ວິນຍານກໍມາອາໄສກາຍ, ເອີ້ນວ່າກາຍະວິນຍານໄປຮູ້ເຢັນຮ້ອນອ່ອນແຂງນັ້ນ. ເມື່ອໃຈກະທົບກັບທຳມາລົມ ກໍຮູ້ແຈ້ງທຳມາລົມ. ສະນັ້ນ ອາຍະຕະນະພາຍໃນ ແລະ ອາຍະຕະນະພາຍນອກຕ່າງກັນ, ຄົນລະອັນກັນ. ຜູ້ຮັບກະທົບກັບຜູ້ມາກະທົບເນາະ. ໜ້າຈະພໍເຂົ້າໃຈເນາະ. ມາຕໍ່ອີກຄຳຖາມໜຶ່ງ. ພະອາຈານຄັບ ການສັກສື່ຢ່າງໃດຄັບ ທີ່ທຳໃຫ້ຕ້ອງງ່າຍທີ່ສຸດ ຂໍຍົກຕົວຢ່າງດ້ວຍຄັບ. ສິກຂາບົດວ່າດ້ວຍເລື່ອງການສັກສື່ເນາະ, ພະເນີ້ຍຈະມີອາບັດກ່ຽວກັບການສັກສື່ ເປັນພໍ່ສັກພໍ່ສື່ໃຫ້ກັບຄົນອື່ນ, ໄດ້ເປັນສາມີພັນລະຍາກັນ, ໄດ້ຮ່ວມຫຼັບນອນດ້ວຍກັນ ຫຼື ໃຫ້ເຂົາຊາບເລື່ອງຂອງກັນແລະກັນ, ເປັນອາບັດສັງຄາທິເສດ, ຕ້ອງເຂົ້າຢູ່ປະລິວາສະກຳ, ຂໍມານັດອັບພານະກຳຈຶ່ງຈະພົ້ນໂທດໄດ້. ສະນັ້ນຂໍ້ສັກສື່ເນີ້ຍ ມັນຕ້ອງມີອົງປະກອບຢູ່ສາມຢ່າງນະຄັບ ນະ, ມັນຕ້ອງມີອົງປະກອບຢູ່ສາມຢ່າງ. ໜຶ່ງ ຮັບຄຳເຂົາ, ສອງ ໄປບອກຄົນອື່ນ, ສາມ ກັບມາບອກຄົນທີ່ຮັບຄຳຄັ້ງແລກ. ຫາກອົງປະກອບສາມຢ່າງນີ້ຄົບຖ້ວນສົມບູນ ກໍເປັນອາບັດສັງຄາທິເສດ. ຢ່າງເຊັ່ນ ມີຜູ້ຍິງຜູ້ຊາຍຄູ່ໜຶ່ງນະ, ເຂົາໄມ່ໃຊ່ສາມີພັນລະຍາກັນຫຼອກ. ຜູ້ຊາຍກໍບອກວ່າ ທ່ານອາຈານ, ທ່ານອາຈານໄປບອກຜູ້ຍິງຄົນນັ້ນໜ່ອຍໄດ້ໄໝ? ໂຍມຢາກຈະແຕ່ງງານກັບເຂົາ, ຢາກຢູ່ກິນກັບເຂົາ ຫຼືວ່າຢາກຮ່ວມຫຼັບນອນກັບເຂົາ. ພະກໍຮັບຄຳວ່າ ໄດ້ໂຍມ, ດຽວອາດຕະມາໄປບອກໃຫ້. ພະກໍນຳຂ່າວສານຂອງຜູ້ຊາຍຄົນເນີ້ຍໄປບອກແກ່ຜູ້ຍິງວ່າ ໂຍມຜູ້ຍິງ, ໂຍມຜູ້ຊາຍຄົນໂນ້ນຕ້ອງການຈະແຕ່ງງານກັບໂຍມ, ຮັກໃຄ່ໂຍມ ຫຼື ຕ້ອງການຈະຮ່ວມຫຼັບນອນກັບໂຍມນະ. ແລ້ວກໍກັບມາບອກຝ່າຍຊາຍອີກວ່າ ໂຍມຜູ້ຊາຍ, ອາດຕະມາບອກໃຫ້ແລ້ວນະ. ຢ່າງເงี้ຍ ຄົບອົງປະກອບເປັນອາບັດສັງຄາທິເສດ, ເປັນອາບັດໜັກນະ. ໂດຍທີ່ສຸດແມ້ແຕ່ມານດາບິດາຂອງຕົນ, ສົມມຸດວ່າມານດາບິດາຂອງເຮົາເນີ້ຍ ເກີດມີຄວາມທະເລາະເບາະແວ້ງກັນ ແລ້ວກໍຢ່າຮ້າງກັນໄປແລ້ວນະ. ອັນນີ້ໝາຍເຖິງຢ່າຮ້າງນະ. ເມື່ອມີການຢ່າຮ້າງກັນໄປຮຽບຮ້ອຍແລ້ວ, ແຕ່ວ່າໂຍມພໍ່ກໍຍັງຄິດເຖິງໂຍມແມ່ຢູ່. ພະກັບໄປຢ້ຽມບ້ານ ກໍຊາບຂ່າວວ່າພໍ່ແມ່ທະເລາະກັນ ແຍກຍ້າຍກັນຢູ່. ພະກໍໄມ່ຮູ້ອີກວ່າສິກຂາບົດນີ້ພະພຸດທະເຈົ້າຫ້າມ. ໂຍມພໍ່ກໍເລີຍບອກວ່າ ພະຄຸນເຈົ້າ, ພະຄຸນເຈົ້າຊ່ວຍໄປບອກໂຍມແມ່ພະຄຸນເຈົ້າໜ່ອຍນະ ວ່າໂຍມພໍ່ຍັງຮັກເໝືອນເດີມ, ກັບມາຢູ່ຮ່ວມກັນໄດ້ໄໝ? ພະຮູບນີ້ກໍຫວັງດີຊະດ້ວຍ, ໄດ້ໂຍມພໍ່, ອາດຕະມາຈະໄປຄຸຍກັບໂຍມແມ່ເອງ. ພະກໍໄປຄຸຍກັບໂຍມແມ່ວ່າ ໂຍມແມ່, ພວກໂຍມກໍແກ່ໆກັນແລ້ວ, ທະເລາະກັນມັນກໍໄມ່ໄດ້ອະໄລ. ໂຍມພໍ່ກໍບອກວ່າຢາກຢູ່ຮ່ວມກັນ, ຢາກກັບໄປເປັນຄອບຄົວດຽວກັນເໝືອນເດີມ. ໂຍມແມ່ຕັດສິນໃຈຊະນະ. ທີນີ້ພະກໍກັບໄປບອກໂຍມພໍ່ວ່າ ໂຍມພໍ່, ອາດຕະມາບອກໂຍມແມ່ໃຫ້ແລ້ວນະ. ຄົບອົງປະກອບຢ່າງເงี้ຍ ກໍເປັນອາບັດສັງຄາທິເສດ. ເພາະສະນັ້ນ ເຖິງແມ່ນວ່າເຂົາຈະເປັນໃຄກໍຕາມ, ເມື່ອເຂົາໄມ່ໃຊ່ຄູ່ຄອງກັນ, ໄມ່ໃຊ່ຄູ່ສາມີພັນລະຍາກັນ ຫຼືເປັນສາມີພັນລະຍາຢ່າຮ້າງກັນແລ້ວ, ຫາກເຮົາໄປນຳຂ່າວສານຂອງອີກຝ່າຍໜຶ່ງໄປບອກອີກຝ່າຍໜຶ່ງ, ຕ້ອງອາບັດ. ຕອນຮັບຄຳຕ້ອງອາບັດທຸກກົດກ່ອນ. ໄປບອກອີກຝ່າຍໜຶ່ງເປັນອາບັດທຸລະໄຈດ້ວຍ. ກັບມາບອກຄົນເດີມເປັນອາບັດສັງຄາທິເສດຄົບສົມບູນສາມປະການ. ເພາະສະນັ້ນ ກໍຄົງຈະພໍເຂົ້າໃຈນະ, ພະພິກສຸໄມ່ຄວນເປັນພໍ່ສັກພໍ່ສື່ນະ, ສົ່ງຂ່າວສານໃຫ້ຍາດໂຍມໄມ່ໄດ້ນະ. ສົມມຸດມີຍາດໂຍມແມ່ອອກມ້ວຍ, ສົມມຸດແມ່ອອກມ້ວຍສະຫວັນນະເຂດ, ອາຈານ, ຂ້ານ້ອຍຝາກຂ່າວໄປຫາແມ່ອອກໜິງແດ່ເດີ, ຄິດຮອດລາວຢູ່ເດີ. ຫາກວ່າອາດຕະມານີ້ຮັບຄຳຂອງແມ່ອອກມ້ວຍມາແລ້ວ, ອາດຕະມາເປັນອາບັດທຸກກົດແລ້ວນະ, ຮັບຄຳເຂົາເນີ້ຍ ແລ້ວກໍໄປບອກ, ຮັບຄຳແລ້ວໄປບອກເນີ້ຍ ມັນກໍເປັນອາບັດ. ເພາະສະນັ້ນເນາະ ພະຈຶ່ງໄມ່ຄວນຮັບສົ່ງຂ່າວສານໃຫ້ຍາດໂຍມ. ຍາດໂຍມຜູ້ທີ່ໄດ້ຟັງທຳແລ້ວ ເຂົ້າໃຈແລ້ວກໍໄມ່ຄວນໄປໃຊ້ພະເໝືອນກັນນະໂຍມນະ, ໄມ່ຄວນໄປໃຊ້ພະ. ມີຄັ້ງໜຶ່ງ ເມື່ອອາທິດກ່ອນນີ້ແຫຼະ, ໂຍມຄົນໜຶ່ງກໍປ່ວຍໜັກຢູ່ທີ່ສະຖານທີ່ໜຶ່ງ, ໄມ່ຂໍພູດສະຖານທີ່ນະ. ໂຍມກໍສົ່ງຂໍ້ຄວາມເຂົ້າມາຫາອາດຕະມາວ່າ ໂຍມ, ຂໍອະໄພ, ອາຈານ, ອາຈານ, ໂຍມຝາກຂ່າວເຖິງແມ່ໃຫຍ່ນັ້ນດ້ວຍນະ ທີ່ໄປຢູ່ວັດອາຈານ. ວ່າໂຍມຄົນນີ້ເຂົາປ່ວຍໜັກແລ້ວ ກຳລັງດູໃຈກັນຢູ່ ຄົງຈະໄມ່ລອດແລ້ວ ໂຍມຝາກໜ່ອຍນະ. ອາດຕະມາກໍ ເອົ້າ ອາດຕະມາກໍໄມ່ຮັບ ໄມ່ອືໄມ່ອອອະໄລ ເພາະວ່າອາດຕະມາກໍກົວເປັນອາບັດໃຊ່ໄໝລະ ກໍໄມ່ໄດ້ບອກ. ໂຍມກໍຕ້ອງພະຍາຍາມນະ ຢ່າໄປຝາກຂ່າວພະຫາຄົນໃດຄົນໜຶ່ງ ເວັ້ນແຕ່ຝາກຂ່າວກ່ຽວກັບສົງ. ຫາກໂຍມຝາກຂ່າວກ່ຽວກັບສົງວ່າ ພະຄຸນເຈົ້າ ນິມົນພະຄຸນເຈົ້າບອກສົງດ້ວຍວ່າ ພរុ່ງນີ້ໂຍມຈະໄປຖວາຍສັງຄະທານ. ຢ່າງນີ້ໄດ້ຢູ່. ພະຄຸນເຈົ້າ ໂຍມຝາກຂອງໄປບູຊາເຈດີໜ່ອຍ ຫຼືວ່າໂຍມຝາກຂ່າວເລື່ອງເຈດີໜ່ອຍ ຢ່າງນີ້ໄມ່ເປັນໄລ. ຖ້າເລື່ອງກ່ຽວກັບເຈດີ ເລື່ອງກ່ຽວກັບພະສົງ ເລື່ອງສ່ວນຕົວຂອງໂຍມເຂົາເນີ້ຍ ເຮົາໄມ່ຄວນໄປຮັບໃຊ້ເຂົາເນາະ ເປັນອາບັດ ເປັນການປະຈົບປະແຈງຍາດໂຍມດ້ວຍ ໄມ່ເໝາະໄມ່ສົມໄມ່ຄວນນະ. ລັດດາວັນ ອອນນະວົງ ກາບນະມັດສະການພະອາຈານຂ້ານ້ອຍ ສາທຸ ຈະເລີນພອນເດີ. ເພັດສະດາວົງ ສາທຸ ສາທຸ ຂ້ານ້ອຍຟັງຢູ່ປາກເຊ ສຽງຊັດເຈນດີ ແຊແລ້ວເດີ. ອະນຸໂມທະນາບຸນນຳເດີ ຍາດຕິທຳປາກເຊ ຂໍໃຫ້ມີຄວາມສຸກສຸກຄູ່ສຸກຄົນເດີ. ໜິງ ສຸນດາລາ ໂອ້ ແມ່ອອກໜິງ ແມ່ອອກໜິງກໍໃກ້ຊິຄອດແລ້ວເນາະ ອະນຸໂມທະນາບຸນນຳເດີ ແມ່ອອກໜິງມາຟັງທຳ ແບ່ງບຸນໃຫ້ນາງນ້ອຍໆຫັ້ນເດີ. ພູໄຂ ວໍລະລາດ ນະມັດສະການພະອາຈານ ຈະເລີນພອນເດີແມ່ພູໄຂ. ເຫັນແວບໆວ່າຢູ່ອິນເດຍພຸ້ນລະບໍ ຫຼືຈັ່ງໃດ? ອະນຸໂມທະນາບຸນນຳເດີ. ທອງໄຫຼ ໄຊຍະວົງສາ ນ້ອມກາບນະມັດສະການພະອາຈານ ສາທຸ. ນິລັນດອນ ນ້ອມກາບນະມັດສະການພະອາຈານ ຂໍອະນຸຍາດແຊເປັນທຳມະທານເດີຂ້ານ້ອຍ. ໂອ້ຍ ແຊໄດ້ເລີຍ ຍາດຕິທຳທຸກຄົນເລີຍເນາະ ເຂົ້າມາແລ້ວກໍແຊໄປເປັນທຳມະທານ ໃຫ້ໝູ່ໃຫ້ຄູ່ໄດ້ຍິນໄດ້ຟັງນຳ ເຮົາກໍໄດ້ບຸນຂໍ້ນັ້ນ. ນ້ອງມິກກີ້ ສີທັນດອນ ນ້ອມກາບພະອາຈານ ອະນຸໂມທະນາສາທຸບຸນນຳເດີ ສາທຸ. ຄຳຫຼ້າ ສີບຸນເຮືອງ ສາທຸ. ພະມະຫາຄຳໄຊ ຄຸນະວະໂຣ ນ້ອມກາບນະມັດສະການພະອາຈານ ຮັບຟັງຈາກກຸງເທບເດີຂ້ານ້ອຍ. ໂອ້ ສາທຸ ອະນຸໂມທະນາບຸນນຳເດີຂ້ານ້ອຍເດີ. ນາງແອນ ແກ້ວປະເສີດ ກາບນະມັດສະການ ສາທຸ. ບົວທອງ ສຸວັນນະກຸມມານ ສາທຸ ນ້ອມກາບພະອາຈານ ແຊເປັນທຳມະທານແລ້ວເດີອາຈານ ສາທຸ ສາທຸ. ທຸກຄົນທຸກທ່ານເລີຍເນາະ ທີ່ເຂົ້າມາແລ້ວ ແມ່ອອກຕິ ສາທຸຂ້ານ້ອຍ. ສຸລິນທອນ ນ້ອມກາບພະອາຈານ. ສະມາດໂຟນ ດວງປັນຍາ ແຊແລ້ວເດີ ຟັງຈາກປາກເຊ ຂໍອະໄພ ຟັງຈາກປາກຊັນ ສາທຸ. ສົມບູນ ສິລິພອນ ສາທຸ ສາທຸ ນ້ອມກາບຄູບາອາຈານ ສາທຸຄືກັນ. ເພັງ ດອນເດດ ນ້ອມກາບພະອາຈານ. ແພງຕາ ທຳມະວົງ ກໍນ້ອມກາບອະນຸໂມທະນາ ສາທຸ ອະນຸໂມທະນາບຸນນຳຄືກັນເນາະ. ນວນສີ ຊັດເຈນດີ ຊອບຟັງພະອາຈານໃຫ້ທຳມະຈາກວັດພະທາດໜອງສາມໝື່ນເຈົ້າຂ້າ. ຈະເລີນພອນເດີ ຍາດຕິທຳວັດໜອງສາມໝື່ນ ອະນຸໂມທະນາບຸນດ້ວຍ. ຈັນສີ ເມືອງມະນີ ນ້ອມກາບພະອາຈານ ສາທຸ. ຫວານ ວົງອິນ ຂໍອະນຸຍາດຖາມເຈົ້າຂ້າພະອາຈານ ອຸໂບສົດສິນຂໍ້ຫ້າມໄມ່ໃຫ້ດູການລະເລ່ນຕ່າງໆ ເຮົາຕ້ອງງົດເປີດໂທລະສັບດູເລີຍໃຊ່ໄໝເຈົ້າຄະ? ກໍຕ້ອງໄປດູນະໂຍມວ່າການລະເລ່ນນີ້ທ່ານໝາຍເຖິງອະໄລ? ການລະເລ່ນເນີ້ຍໝາຍເຖິງການດູ ການຟ້ອນລຳ ການຂັບຮ້ອງ ການປະໂຄມດົນຕີນະ ຫຼືສື່ທີ່ເປັນເຫດໃຫ້ບັນເທີງ ເປັນຂ້າສຶກຕໍ່ກຸສົນ ນັ້ນຖ້າຫາກເປີດຢ່າງນັ້ນກໍໄມ່ໄດ້. ຫາກເປີດຟັງທຳມະ ດູສາລະຂ່າວສານເສີຍໆ ອັນນີ້ກໍຍັງໄມ່ເຂົ້າຂ່າຍ. ແຕ່ຖ້າຫາກມັນເປັນເພງ ເປັນໝໍລຳ ເປັນການຂັບຮ້ອງ ເປັນການເຕັ້ນລຳ ເປັນອະໄລຕ່າງໆນີ້ນະ ຢ່າງນີ້ໄມ່ໄດ້ເລີຍ ຈະເປັນອາບັດນະ ຂໍອະໄພ ຈະຜິດສິນຂໍ້ 7 ສ່ວນພະກໍເປັນອາບັດເນາະ ພະກໍເປັນອາບັດ. ອະນຸໂມທະນາບຸນດ້ວຍນະ ສຳລັບຄຳຖາມ. ກິນນະລີ ສອສະນະວົງ ສາທຸ ສາທຸ ອະນຸໂມທາມິ. ລັດຊະນົກ ລັດດາພອນ ແດນຫັນສາ ແມ່ນ້ຳຝົນ ຄຳວິໄລ ອີ ສຸລິນທອງ ນ້ອມກາບນະມັດສະການພະອາຈານ ອະນຸໂມທະນາເດີ. ວັນໄຊ ຄູສຸວັນ ກາບສາທຸຄັບພະອາຈານ ຢູ່ທີ່ຊຽງໃໝ່ຄັບ ສາທຸດ້ວຍ. ແມ່ຟ້າດີ ເພັດໄທ ອຶ່ງຫຼວງລາດ ນ້ອມກາບນະມັດສະການພະອາຈານ ສາທຸ. ກິນນະລີ ສ ສະນະວົງສາ ໂດຍ ຂ້ານ້ອຍຂໍໂອກາດຖາມພະອາຈານວ່າ ປຸຕຸຊົນກັບຄົນພານຕ່າງກັນ ແລະ ຄືກັນແນວໃດ? ໂດຍ ພະອາຈານ. ປ່ຽນໃໝ່ດີກວ່າ ເພາະເຮົາມັກເອີ້ນຜິດ. ເຮົາມັກເອີ້ນປຸຕຸຊົນ ແຕ່ຄວາມຈິງຕ້ອງເປັນປຸຖຸຊົນ. ປ ສະຫຼະອຸ ຖ ສະຫຼະອຸ ປຸຖຸຊົນ. ປຸຖຸຊົນແປວ່າຄົນຜູ້ໜາດ້ວຍກິເລດ. ຄົນຜູ້ໜາແໜ້ນດ້ວຍກິເລດເອີ້ນວ່າປຸຖຸຊົນ. ຄົນພານ, ພານແປວ່າຜູ້ໂງ່ເຂົາເນາະ. ຖາມວ່າສອງຄົນນີ້ເນຍແຕກຕ່າງກັນ ຫຼື ຄືກັນແນວໃດ? ປຸຖຸຊົນນີ້ເຮົາຕ້ອງເອົາໄປແຕກຕ່າງຈາກພະອະລິຍະເຈົ້າກ່ອນເນາະ. ປຸຖຸຊົນ ຄືບຸກຄົນທີ່ບໍ່ແມ່ນພະອະລິຍະເຈົ້າ ເອີ້ນວ່າປຸຖຸຊົນ. ຄົນທີ່ຍັງບໍ່ໄດ້ເປັນໂສດາບັນ, ຍັງບໍ່ໄດ້ເປັນສະກະທາຄາມີ, ຍັງບໍ່ແມ່ນອະນາຄາມີ, ຍັງບໍ່ແມ່ນອະລະຫັນ. ນອກຈາກຄົນສີ່ຈຳພວກນີ້ ທີ່ເຫຼືອເອີ້ນວ່າປຸຖຸຊົນເນາະ. ສ່ວນຄົນພານບາດນີ້ ຜູ້ຄິດບໍ່ດີ, ເວົ້າບໍ່ດີ, ເຮັດບໍ່ດີ ເອີ້ນວ່າຄົນພານ. ຜູ້ມີປົກກະຕິຂ້າສັດ, ລັກຊັບ, ປະພຶດຜິດໃນກາມ, ເວົ້າຕົວະ, ເວົ້າສໍ່ສຽດ, ເວົ້າຄຳຫຍາບ, ເວົ້າເພ້ອເຈີ້ເຫຼວໄຫຼ, ເພັ່ງເລັງຢາກໄດ້ແຕ່ຂອງໝູ່ມາເປັນຂອງຕົນ, ພະຍາບາດໝາຍຮ້າຍເຂົາ, ມີຄວາມເຫັນຜິດ, ອັນນີ້ເອີ້ນວ່າຄົນພານເນາະ, ເອີ້ນວ່າຄົນພານ. ທີນີ້ ພະອະລິຍະເຈົ້ານີ້ຍັງເອີ້ນວ່າຄົນພານໄດ້ບໍ່? ພະອະລິຍະເຈົ້າບໍ່ເອີ້ນວ່າຄົນພານແລ້ວ. ບໍ່ເອີ້ນວ່າຄົນພານແລ້ວ. ມີແຕ່ປຸຖຸຊົນທີ່ຍັງຖືກເອີ້ນວ່າຄົນພານໄດ້. ແຕ່ປຸຖຸຊົນນີ້ມີສອງແບບ. ໜຶ່ງ ກັນລະຍານະປຸຖຸຊົນ, ຄົນຜູ້ໜາດ້ວຍກິເລດ ແຕ່ເຮັດກຳດີງາມເນາະ, ກັບພາລະປຸຖຸຊົນ, ປຸຖຸຊົນຜູ້ເປັນພານ. ຕ່າງກັນບໍ່ເນາະ? ພະອະລິຍະເຈົ້ານີ້ນະ ບໍ່ແມ່ນຄົນພານແນ່ນອນ. ສ່ວນປຸຖຸຊົນເປັນຄົນພານກໍໄດ້ ເປັນບັນດິດກໍໄດ້. ຄົນພານຜູ້ມີປົກກະຕິເວົ້າດີ, ເຮັດດີ, ຄິດດີ ກໍເອີ້ນວ່າບັນດິດ, ບໍ່ເອີ້ນວ່າຄົນພານ, ເອີ້ນວ່າກັນລະຍານະປຸຖຸຊົນ, ປຸຖຸຊົນຜູ້ດີງາມ. ສະນັ້ນເນາະ, ຄຳວ່າປຸຖຸຊົນກັບຄົນພານ ອັນດຽວກັນກໍໄດ້ ຕ່າງກັນກໍໄດ້ນະ. ເພາະປຸຖຸຊົນບາງຄົນບໍ່ແມ່ນຄົນພານ, ປຸຖຸຊົນບາງຄົນເປັນຄົນພານ. ສ່ວນພະອະລິຍະເຈົ້າເປັນບັນດິດໂດຍສ່ວນດຽວ. ບໍ່ຮູ້ວ່າຜູ້ຟັງຈະເຂົ້າໃຈອາດຕະມາບໍ່? ອາດຕະມາກໍພະຍາຍາມອະທິບາຍແລ້ວ. ຂອບໃຈຄຳຖາມແມ່ອອກກິນນາລີເດີ. ນາງບຸນ ໄຊຍະວົງ, ຂ້ານ້ອຍນ້ອມກາບພະອາຈານ ສາທຸບຸນນຳເດີ ຂ້ານ້ອຍແຊແລ້ວ ສາທຸ. ຜູ້ໃດເຂົ້າມາແລ້ວກໍຊ່ອຍແຊໄປເປັນທຳມະທານເນາະ. ເອົາບຸນໃຫ້ຕົວເອງເດີ. ຜູ້ໃດແຊຜູ້ນັ້ນໄດ້ບຸນ, ເອົາບຸນໃຫ້ຕົວເອງ. ທິດປະເສີດ ພັນທະມາລາ, ນ້ອມກາບນະມັດສະການພະອາຈານດ້ວຍຄວາມເຄົາລົບ, ແຊເປັນທຳມະທານແລ້ວເດີຂ້ານ້ອຍ ສາທຸ. ຍອດທອງຄຳ ສາທຸ. ຈັນສະໝອນ LTV ແມ່ໝອນເນາະ, ກາບນະມັດສະການພະອາຈານ, ອານິສົງຂອງການປູກຕົ້ນໄມ້ ດອກໄມ້ ຫຼື ປູກຫຍ້າໃສ່ວັດ ໄດ້ອານິສົງຫຍັງແດ່ຂ້ານ້ອຍ? ໂອ້ ໄດ້ອານິສົງຫຼາຍຢູ່ເດ້ເນາະ. ພະສຳມາສຳພຸດທະເຈົ້າຕັດໄວ້ແບບນີ້ວ່າ, ພິກຂຸທັງຫຼາຍ, ບຸກຄົນໃດກໍຕາມ ປູກຕົ້ນໄມ້ໃຫ້ຮົ່ມເງົາ ເພິ່ນວ່າ ປູກຕົ້ນໄມ້ໃຫ້ຮົ່ມເງົາ, ເຮັດອາຮາມ, ອາຮາມກໍຄືພວກສວນດອກໄມ້ເນາະ, ເຮັດສວນດອກໄມ້, ປູກຕົ້ນໄມ້ໃຫ້ຮົ່ມເງົາ, ຂຸດບໍ່ນ້ຳ, ເຮັດຖະໜົນຫົນທາງ. ບຸກຄົນນີ້ແຫຼະຍ່ອມໄດ້ບຸນຕະຫຼອດເວັນ ແລະ ຄືນ. ບຸກຄົນເຫຼົ່ານີ້ຜູ້ເຖິງພ້ອມດ້ວຍສີນ ລະໂລກນີ້ໄປແລ້ວຍ່ອມເຂົ້າເຖິງສະຫວັນ. ເຮັດຖະໜົນຫົນທາງ, ຂຸດບໍ່ນ້ຳ, ເຮັດສາລາພັກຜ່ອນນຳ, ປູກຕົ້ນໄມ້ໃຫ້ຮົ່ມເງົາ, ເຮັດອາຮາມ ຄືເຮັດສວນເນາະ, ຍ່ອມໄດ້ບຸນຕະຫຼອດເວັນ ແລະ ຄືນ ເພິ່ນວ່າ. ນຶກເຖິງຍາມໃດກໍໄດ້ບຸນຕະຫຼອດ, ໄດ້ບຸນຕະຫຼອດເລີຍ, ໄດ້ບຸນຕະຫຼອດເວັນ ແລະ ຄືນ. ຫຼາຍບໍ່ລະແມ່ໝອນ? ຫຼາຍຢູ່ເດ້ເນາະ. ຫຼາຍຫຼືບໍ່ຫຼາຍກໍຕ້ອງໄປເບິ່ງຕົວເອງວ່າເຮັດປາລົບອີ່ຫຍັງ. ຫາກເຈົ້າປາລົບບູຊາພະພຸດ ພະທຳ ພະສົງ, ໂອ້ຍ ມັນກໍໄດ້ບຸນຫຼາຍຫັ້ນແຫຼະ. ພະພຸດທະເຈົ້າກໍເວົ້າໄວ້ແລ້ວເດ້, ບຸກຄົນໃດບູຊາເຊິ່ງພະພຸດທະເຈົ້າ ຫຼື ບູຊາພະສົງສາວົກຂອງພະສຳມາສຳພຸດທະເຈົ້າ, ຜູ້ກ້າວລ່ວງທຳອັນເປັນເຄື່ອງເນີນຊ້າ, ກ້າວລ່ວງປະປັນຈະທຳ, ກ້າວລ່ວງທຸກປະລິເວທະນາການ, ເປັນຜູ້ດັບສະໜິດແລ້ວ, ເປັນຜູ້ໝົດອາໄລແລ້ວ, ບໍ່ມີຜູ້ໃດຈະນັບບຸນນັບອານິສົງທີ່ເກີດຂຶ້ນຈາກການບູຊາຄັ້ງນັ້ນໄດ້ເລີຍວ່າ ມີອານິສົງໂດຍປະການໃດໆ. ນັບບຸນບໍ່ໄດ້ແມ່ໝອນ. ແຕ່ວ່າຕອນແມ່ໝອນເຮັດຫັ້ນນາ ໄປປູກຫຍ້າໃສ່ວັດ ປູກດອກໄມ້ໃສ່ວັດ ແມ່ໝອນເຮັດເພື່ອຫຍັງ? ຄັນຢາກໃຫ້ງາມຫູງາມຕາຊື່ໆ ອັນນີ້ໄດ້ບຸນໜ້ອຍເດ້. ຄັນໃສ່ໃຈວ່າຈະບູຊາຄຸນຂອງພະລັດຕະນະໄຕ ດ້ວຍດອກໄມ້ນີ້ ດ້ວຍຫຍ້ານີ້ ດ້ວຍການກະທຳນີ້ ໂອ້ຍ ບຸນມະຫັນເລີຍ. ບຸນນັບປະມານບໍ່ໄດ້. ໃສ່ໃຈໃໝ່ກໍຍັງທັນເດ້ນະແມ່ໝອນເດີ. ໃສ່ໃຈເອົາເດີ. ບຸນມັນຢູ່ທີ່ເຈດຕະນາ, ມັນບໍ່ໄດ້ຢູ່ທີ່ຫັ້ນ, ມັນບໍ່ໄດ້ຢູ່ທີ່ດອກໄມ້, ມັນບໍ່ໄດ້ຢູ່ທີ່ອີ່ຫຍັງ, ມັນຢູ່ທີ່ເຈດຕະນາຂອງເຮົາ. ຄັນເຮົາປຸງແຕ່ງເຈດຕະນາໄດ້ດີ, ບຸນຫຼາຍເນາະ, ບຸນຫຼາຍ. ສົມຈັນ ໄຊຍະສິນ ນ້ອມກາບພະອາຈານ ສາທຸ. ເພັດແກ້ວ ມາລາວົງ ນ້ອມກາບນະມັດສະການພະອາຈານ ສາທຸ ຈະເລີນພອນ. ແມ່ໂນລາ ຄຳຈຳປາ ສາທຸເດີ. ແມ່ໂນລາມາບໍ່ມື້ອື່ນນີ້ເນາະ? ມື້ອື່ນອາຈານລົງໄປຮອດ ໜ້າຈະເປັນປະມານຊ່ວງບ່າຍໆນັ້ນມັ້ງ. ບຸນກອງ ສຸທຳມະວົງ ສາທຸ. ນ້ອງແຕງໂມ ນ້ອມກາບນະມັດສະການພະອາຈານ ຟັງຢູ່ວັດປ່າສີດຳດວນຂ້ານ້ອຍ. ດີແລ້ວ ດີແລ້ວ ໄປວັດເດີ ຍາດຕິທຳວັດປ່າສີດຳດວນ. ມື້ອື່ນຕອນຊ່ວງບ່າຍໆ ແລງ ຄ້າຍແລງ ອາຈານກໍລົງໄປຮອດເນາະ. ຜູ້ໃດຢາກຮ່ວມຟັງທຳສົນທະນາທຳ ກໍມາວັດປ່າສີດຳດວນເດີ ມື້ອື່ນຕອນແລງເດີ. ທ້າວແອນ້ອຍ ໝານ້ອຍ ໂອ້ ຊື່ເພິ່ນນີ້ເນາະ ສາທຸ ສາທຸ. ບົວບານ ນະມັດສະການພະອາຈານ ສາທຸ. ມ້ວຍ ອ່ານວ່າຈັ່ງໃດນີ້ ນາມສະກຸນແມ່ອອກມ້ວຍນີ້ນະ ໜ້າຈະເປັນຕົວຫຍໍ້ຂອງອິນຊີຊຽງໃໝ່ແມ່ນບໍ່ນີ້ນະ? ISXM ມ້ວຍອິນຊີຊຽງໃໝ່ ນ້ອມກາບພະອາຈານ ສາທຸເດີ ແມ່ອອກມ້ວຍເດີ. ຂໍໃຫ້ມີຄວາມສຸກຫຼາຍໆເດີແມ່ອອກມ້ວຍ. ແຕ່ລະມື້ຄືວ່າມີຄວາມສຸກຂະໜາດເພິ່ນນີ້ນະ ເຮັດຂະໜົມຫວານເພິ່ນແລ້ວເພິ່ນກໍມີຄວາມສຸກເນາະ. ອະນຸໂມທະນາບຸນນຳເດີແມ່ອອກມ້ວຍເດີ. ຢູ່ໃກ້ວັດໄດ້ໄປວັດຊຸມື້. ແກ້ວມະນີພອນ ຈັນທະວົງ ນ້ອມກາບນະມັດສະການພະອາຈານ ສາທຸ. ທຸມມາ ຊຽງອຸດົມເພັດ ສາທຸ ສາທຸ ແຊແລ້ວເດີ ອະນຸໂມທະນາບຸນນຳ. ເລ ສິນປະເສີດ ນ້ອມນະມັດສະການພະອາຈານ ຟັງຢູ່ອາເມລິກາ ສຽງຊັດເຈນດີຂ້ານ້ອຍ ສາທຸ ຈະເລີນພອນ. ຍາດຕິທຳທາງອາເມລິກາສູ່ຄູ່ສູ່ຄົນ ຂໍໃຫ້ມີຄວາມສຸກຄວາມຈະເລີນກັນເບິດສູ່ຄູ່ສູ່ຄົນເດີ. ແຊໄປໃຫ້ໝູ່ໄດ້ຟັງນຳເດີ. ພອນສະຫວັນ ດາລາສະຫວັດ ສາທຸ ນ້ອມກາບພະອາຈານ. ຄຳດີ ວົງດາລາ ນ້ອມກາບພະອາຈານຂ້ານ້ອຍ ອະນຸໂມທະນາສາທຸດ້ວຍ. ສາທຸນຳແມ່ຄຳດີເດີ ຍາດຕິທຳທາງເມືອງປາກລາຍ ອະນຸໂມທະນາບຸນນຳເນາະ. ມາຕໍ່ຄຳຖາມໜ້ອຍໜຶ່ງກ່ອນ. ສາທຸພະອາຈານ ຂ້ານ້ອຍຂໍໂອກາດຖາມ ເຮົາບໍ່ຮູ້ວ່າແມ່ຂ້າໄກ່ຕົ້ມກິນ, ແຕ່ເຮົາເຫັນຕອນສຸກແລ້ວ. ແມ່ວ່າຕັ້ງໃຈເຮັດໃຫ້ລູກກິນ, ເຮົາບໍ່ກິນເພາະເຮົາບໍ່ຢາກ, ຜິດສິນຂໍ້ໜຶ່ງ, ເຮົາຊິບາບແມ່ບໍ່? ເພາະລາວຕັ້ງໃຈ. ສາທຸຂ້ານ້ອຍ. ແມ່ຕັ້ງໃຈຂ້າໄກ່ໃຫ້ລູກກິນ. ລູກລະຄິດວ່າລູກຊິເປັນບາບ ກໍເລີຍບໍ່ກິນ. ຊິເປັນບາບບໍ່ ບໍ່ກິນທີ່ແມ່ເຮັດໃຫ້? ຢ່າລືມທີ່ອາຈານເວົ້າໃຫ້ຟັງມາ ທຸກໆຄັ້ງທີ່ອາຈານຕອບເລື່ອງບຸນເລື່ອງບາບ ອາຈານກໍຈະບອກວ່າ ບຸນຫຼືບາບຢູ່ທີ່ເຈດຕະນາ. ເຈດຕະນາດີກໍເປັນບຸນ, ເຈດຕະນາບໍ່ດີເປັນບາບເນາະ. ມາເບິ່ງບາດນີ້ ກໍລະນີທີ່ແມ່ອອກອີເວົ້ານີ້ນະ, ຫາກວ່າໂຍມແມ່ຂອງແມ່ອອກອີໄປຂ້າໄກ່ມາ ຜູ້ໃດບາບ? ກໍໂຍມແມ່ບາບ. ເພາະວ່າແມ່ອອກອີບໍ່ໄດ້ສັ່ງໃຫ້ຂ້າ, ແມ່ອອກອີບໍ່ໄດ້ຍິນດີໃນການຂ້າ. ແມ່ກໍເລີຍຕົ້ມແລ້ວເອົາມາໃຫ້ເຈົ້າກິນ. ແມ່ກໍໄດ້ບຸນໃນກໍລະນີແບ່ງປັນລູກ. ຕອນລາວເອົາມາໃຫ້ເຮົາກິນນີ້ ລາວໄດ້ບຸນເດ້ແມ່ອອກອີ, ລາວໄດ້ບຸນ. ທີນີ້ແມ່ອອກອີໄດ້ຮູ້ວ່າແມ່ຂ້າໄກ່ມາ ກໍເລີຍລັງກຽດບໍ່ຢາກກິນ ເພາະຢ້ານບາບ. ຄວາມຈິງແລ້ວແມ່ອອກອີບໍ່ເປັນບາບອີ່ຫຍັງເລີຍ, ເພາະການຂ້າ ເພາະບໍ່ໄດ້ຍິນດີໃນການຂ້າ ບໍ່ໄດ້ມີສ່ວນຮ່ວມໃນການຂ້າ. ຕອນກິນນະມັນບໍ່ເປັນບາບຫຍັງ ຄັນກິນດ້ວຍຄວາມໂລບກໍຈະບາບບາດນັ້ນ. ແຕ່ຫາກບໍ່ກິນເດ້ລະ? ບໍ່ກິນກໍບໍ່ບາບ ແຕ່ຕອນທີ່ແມ່ອອກອີບໍ່ພໍໃຈ ບໍ່ພໍໃຈ ໂກດເຄືອງທີ່ແມ່ໄປຂ້າ ແລ້ວຕົ້ມມາໃຫ້ເຮົາກິນ ຕອນນັ້ນບາບ. ບາບເພາະຕົວເອງໂກດເດ້. ໂກດຕອນໃດກໍບາບ ໂກດເລື່ອງໃດກໍບາບ. ຄັນເຮົາໂກດ ເຮົາບໍ່ພໍໃຈ ເຮົາກໍບາບ ແມ່ນບໍ່? ຄັນເຮົາໂກດ ເຮົາບໍ່ພໍໃຈ. ສະນັ້ນເນາະ ເຮົາບໍ່ໄດ້ຂ້າ ເຮົາບໍ່ມີສ່ວນໃນບາບ. ເຮົາບໍ່ໄດ້ສັ່ງໃຫ້ຂ້າ ເຮົາກໍບໍ່ມີສ່ວນໃນບາບ. ຕອນເຮົາກິນມັນກໍບໍ່ໄດ້ບາບຂໍ້ການຂ້າການຫຍັງ, ແຕ່ຫາກກິນແບບຂາດສະຕິ ແນ່ນອນກິນຫຍັງຕອນໃດເວລາໃດກໍບາບ. ເຮົາໜຶ້ງເຂົ້າກິນເອງກໍບາບ, ຄັນຕອນກິນດ້ວຍຄວາມໂລບ, ກິນດ້ວຍຄວາມລຸ່ມຫຼົງ, ກິນດ້ວຍຄວາມຟຸ້ງຊ່ານລຳຄານໃຈ, ບາບໝົດແຫຼະ. ເຮັດອີ່ຫຍັງຢູ່ກໍບາບ ໃນກໍລະນີເຊັ່ນນັ້ນ. ເພາະສະນັ້ນ ແມ່ອອກອີຕ້ອງຈຳແນກໃຫ້ຂາດເລີຍເນາະ ແບບນີ້ເນາະ. ກໍຢ່າໄປຍິນດີໃນການຂ້າ, ຕອນກິນກໍກິນ ກໍບໍ່ເປັນອີ່ຫຍັງ. ຄັນຢາກຮັກສາໃຈແມ່ ກໍຕັກສົດໜ້ອຍໜຶ່ງເນາະ ເພື່ອໃຫ້ເພິ່ນດີໃຈ. ໂອ້ ເພິ່ນກໍດີໃຈ ໄດ້ບຸນເພີ່ມເດ້ນະ ໄດ້ລ້ຽງລູກເພິ່ນ ໄດ້ຫາແນວແຊບໆມາໃຫ້ລູກເພິ່ນ. ແຕ່ມື້ໃດມື້ໜຶ່ງເຮົາມີໂອກາດ ມີເວລາ ມີອຸບາຍ ກໍຄວນແນະນຳວ່າ ແມ່ເອີຍ ການຂ້າບໍ່ເປັນສິ່ງທີ່ດີຕໍ່ເຮົາເດີ ມັນມີໂທດເດີ. ເຮົາກໍຕ້ອງຫາອຸບາຍເວົ້າ. ດາວັນ ສາທຸ. ດອກຊ້ອນ ແສງຈະເລີນ ສາທຸ. ຕອມ ຄຳປະເສີດ ສາທຸ. ຂ້ານ້ອຍຂໍອະນຸໂມທະນາບຸນນຳພະອາຈານ ແຊແລ້ວ ອະນຸໂມທະນາເດີ. ບົວຄີ ພົມມະຈັກ ໂຕເລັກເງິນ ນ້ອມກາບນະມັດສະການພະອາຈານ ສາທຸເດີ ແມ່ອອກເງິນ ອະນຸໂມທະນາບຸນນຳເດີ. ພອນວະໄລ ປັກໄຂ່ຫັງ ໂຍມແມ່ຮັບຟັງຈາກອຸດອນເດີຈ້າ. ຈະເລີນພອນ ຍາດໂຍມອຸດອນທານີທຸກທ່ານເນາະ. ບຸດສະດີ ເຫມະລັງສີຫວາ ອ່ານວ່າຈັ່ງໃດນີ້ ເຫມະລັງສີ. ໂອ້ ຢ້ານອ່ານຜິດຢູ່ ພາສາອັງກິດນີ້. ກາບນະມັດສະການພະອາຈານ ຂ້ານ້ອຍອະນຸຍາດແຊເອົາບຸນນຳພະອາຈານເດີ ສາທຸເດີ ແມ່ອອກບຸດ ອະນຸໂມທະນາບຸນນຳຄືກັນ ຜູ້ໃດແຊຜູ້ນັ້ນໄດ້ບຸນເນາະ. ນ້ອຍສອນ ພານໄຊຍະສັກ ກາບສາທຸ ອະນຸໂມທະນາບຸນນຳເດີ. ແມ່ດຳ ມະນີຄຳ ນ້ອມກາບພະອາຈານ ຟັງຢູ່ເມືອງຫີນບູນຂ້ານ້ອຍ ສາທຸແມ່ດຳ. ບົວວັນ ເສີມມາ ນ້ອມກາບອະນຸໂມທະນາບຸນນຳພະອາຈານດ້ວຍ ສາທຸ. ແຂກ ເຮົາ ອ່ອນຈັນ ນ້ອມກາບອະນຸໂມທະນາສາທຸນຳພະອາຈານ ຈະເລີນພອນເດີ ຂໍໃຫ້ມີຄວາມສຸກເດີ ຍາດຕິທຳທ່າແຂກ. ບົວບານ ລັດຕະນະກອນ ຂ້ານ້ອຍຂໍຖາມແດ່ພະອາຈານ ຖືສິນຫ້າ ຊື້ເລກຜິດສິນບໍ່ຂ້ານ້ອຍ? ຖືສິນຫ້າ ຊື້ເລກຜິດສິນບໍ່? ອາດຕະມາວ່າໜ້າຈະມັກເດ້ນີ້ ໜ້າຈະມັກຊື້ເລກເດ້ນີ້ແມ່ນບໍ່? ຜູ້ຖາມນີ້ນະ. ເອົາ ເຮົາກໍເບິ່ງສິນຫ້າເຮົາດູບັດນີ້. ເອົາ ເວົ້ານຳກັນເບິ່ງດູ. ປານາຕິປາຕາ ເວລະມະນີ ຂ້າພະເຈົ້າຈະສະມາທານງົດເວັ້ນຈາກການຂ້າສັດ. ອະທິນນາທານາ ເວລະມະນີ ຂ້າພະເຈົ້າຈະສະມາທານງົດເວັ້ນຈາກການລັກຂະໂມຍ. ກາເມສຸມິດສາຈາລາ ເວລະມະນີ ສິກຂາປະທັງ ສະມາທິຍາມິ ຂ້າພະເຈົ້າສະມາທານງົດເວັ້ນຈາກການປະພຶດຜິດໃນກາມ. ຜູ້ຊາຍກໍຈະບໍ່ປະພຶດຜິດໃນຜູ້ຍິງ 20 ປະເພດ. ຜູ້ຍິງກໍຄ່ອຍມີສາມີ ຄ່ອຍມີຄູ່ຄອງແລ້ວຈະບໍ່ນອກໃຈສາມີ ບໍ່ນອກໃຈຄູ່ຄອງ. ມຸສາວາທາ ເວລະມະນີ ສິກຂາປະທັງ ສະມາທິຍາມິ ຂ້າພະເຈົ້າຈະສະມາທານງົດເວັ້ນຈາກການເວົ້າສິ່ງທີ່ບໍ່ຈິງ. ສຸລາເມລະຍະມັດຈະປະມາທັດຖານາ ເວລະມະນີ ຂ້າພະເຈົ້າຈະສະມາທານງົດເວັ້ນຈາກການດື່ມສຸລາ ແລະ ເມໄລ ອັນເປັນທີ່ຕັ້ງແຫ່ງຄວາມປະໝາດ. ມີບໍ່ຈະສະມາທານງົດເວັ້ນການຊື້ເລກ? ບໍ່ມີເນາະ. ຄັນຊັ້ນມັນບໍ່ຜິດສິນຫ້າດອກ, ແຕ່ວ່າມັນເປັນອະບາຍະມຸກ, ເປັນປາກທາງແຫ່ງຄວາມເສື່ອມ, ມັນເປັນການພະນັນຢ່າງໜຶ່ງ. ສະນັ້ນ ຄັນເປັນໄປໄດ້ກະບໍ່ຊື້ເນາະ, ແຕ່ອົດບໍ່ໄດ້ກະແລ້ວແຕ່ເດີ ແມ່ອອກບີຄືກັນເດີ, ອົດບໍ່ໄດ້ກະແລ້ວແຕ່ເນາະ. ຕອບວ່າບໍ່ຜິດສິນຫ້າເດີ. ນາງບ້ານນາ ກາບນະມັດສະການພະອາຈານ ສາທຸ ຈະເລີນພອນ. ແກ້ວ ສາວແກ້ວ ກາບນະມັດສະການພະອາຈານ ຮັບຟັງຈາກຝັ່ງໄທ ສຽງຊັດເຈນດີເຈົ້າຂ້າ ສາທຸ. ກັນລະຍານະມິດ ເພບຸນຫວາ ຫຼື ໄພບຸນ ໜ້າຈະເປັນໄພບຸນເນາະ. ນ້ອມກາບນະມັດສະການພະອາຈານ ຂ້ານ້ອຍຂໍຖາມ ພະສົງສັນຊີ້ນດາດເປັນອາບັດບໍ່ຂ້ານ້ອຍ ຈຳປາສັກ. ເພິ່ນຖາມວ່າພະສົງສັນຊີ້ນດາດເປັນອາບັດບໍ່? ອາດຕະມາເຄີຍຕອບຄຳຖາມນີ້ໄປແລ້ວເນາະ. ພະສົງສັນຊີ້ນດາດບໍ່ເປັນອາບັດ, ແຕ່ພະສົງດາດຊີ້ນສັນຈະເປັນອາບັດ. ຕ່າງກັນບໍ່ ສັນຊີ້ນດາດກັບດາດຊີ້ນສັນ? ຄັນສັນຊີ້ນດາດ ໝາຍເຖິງຜູ້ໃດດາດມາກໍໄດ້. ສົມມຸດວ່າໄປສັນຊີ້ນດາດນັ້ນແຫຼະ, ແຕ່ວ່າໂຍມເຂົາກໍເອົາໄປຈຸ່ມ ເອົາໄປດາດໃຫ້ສຸກແລ້ວມາຖວາຍພະ, ອັນນີ້ສັນໄດ້. ແຕ່ຖ້າຫາກພະນະເອົາຊີ້ນດິບ ເອົາປາດິບ ຫຼືເອົາຜັກດິບກໍຕາມ ມາດາດມາຈຸ່ມນ້ຳຮ້ອນສັນເອງ, ອັນນີ້ເປັນອາບັດ. ພະສຳມາສຳພຸດທະເຈົ້າຕັດຫ້າມເລື່ອງຂອງການຫຸງຕົ້ມ, ເອີ້ນວ່າສາມະປະກະເນາະ. ຫາກພະສົງອົງໃດອົງໜຶ່ງຫຸງຕົ້ມເອງ, ເຮັດອາຫານໃຫ້ສຸກເອງນີ້ ບໍລິໂພກເປັນອາບັດທຸກກົດເນາະ. ຕອນເຈົ້າຮັບຊີ້ນດິບ ຮັບປາດິບມາ ເປັນອາບັດແລ້ວ, ຮັບເພື່ອຈະສັນ. ຕອນເຈົ້າເອົາປາດິບກໍຕາມ, ຊີ້ນດິບກໍຕາມ, ຜັກດິບກໍຕາມ, ໝາກໄມ້ດິບກໍຕາມ ໄປຈຸ່ມລົງນ້ຳຮ້ອນ ຫຼືໄປດາດໃຫ້ມັນຮ້ອນຂຶ້ນມາເພື່ອຈະບໍລິໂພກ, ຕອນນີ້ເຈົ້າຈະເປັນອາບັດຂໍ້ຫຸງຕົ້ມເນາະ. ຢ່າລືມວ່າຫຸງຕົ້ມເດ້, ບໍ່ແມ່ນເຮັດອາຫານເດ້. ຄັນເອົາອາຫານມາຄົນກັນ, ຢ່າງເຊັ່ນວ່າ ເຂົາກໍເອົາເຂົ້າປຸ້ນມາຖວາຍ, ນ້ຳເຂົ້າປຸ້ນກໍຢູ່ຕ່າງຫາກ, ໝາກຖົ່ວງອກກໍຢູ່ຕ່າງຫາກ, ຜັກຫອມກໍຢູ່ຕ່າງຫາກ, ພະກໍເອົາມາຄົນໃສ່ກັນເອງ. ອັນນີ້ບໍ່ເປັນອາບັດຫຍັງ ອັນນີ້ນະ. ແຕ່ຫາກນ້ຳເຂົ້າປຸ້ນມັນຮ້ອນ ລາວເອົາໄປຄົນເຂົ້າກັນ, ອັນນີ້ເປັນອາບັດເດ້, ເປັນອາບັດເພາະການຫຸງຕົ້ມເດ້. ສະນັ້ນເນາະ, ເພິ່ນບໍ່ໄດ້ຫ້າມພະປຸງອາຫານ, ເພິ່ນຫ້າມພະເຮັດຂອງດິບໃຫ້ສຸກ. ສາມະປະກະແປວ່າ ເຮັດຂອງດິບໃຫ້ສຸກເອງ, ເຮັດຂອງດິບໃຫ້ສຸກເອງເນາະ. ສະຫຼຸບກໍຄື ພະດາດຊີ້ນສັນເປັນອາບັດ. ບໍ່ແມ່ນແຕ່ຊີ້ນ, ດາດປາ, ດາດໝາກໄມ້, ດາດຜັກ, ຈຸ່ມກໍຕາມ ໃຫ້ມັນຮ້ອນຂຶ້ນມາສັນ ເປັນອາບັດເນາະ, ບໍ່ສົມຄວນເດີ, ບໍ່ສົມຄວນ. ອັນນີ້ຕອບໃຫ້ແບບນີ້ເດີ. ກັນຍາ ປັນຍານຸວົງ ສາທຸ ສາທຸ, ນ້ອມກາບພະອາຈານແຊມ ສາທຸເດີ. ທ່ຽງສະຫວັນ ສຸລິວົງ ຂໍນ້ອມກາບພະອາຈານ ຟັງທ່າພະ, ໂອ້ ຟັງຢູ່ທ່າພະ, ແຈ້ງຊັດເຈນດີພະອາຈານ, ຢູ່ທາງແຂວງສາລະວັນ, ຟັງຢູ່ທຸກມື້. ສາທຸ ສາທຸເດີ, ອະນຸໂມທະນາບຸນນຳ. ລັດຊະນົກ ວໍລະກຸນ ກາບພະອາຈານ, ຂ້ານ້ອຍຂໍຖາມວ່າ ຖ້າພະໃຫ້ຂ້ານ້ອຍຂໍພັກທີ່ວັດ ແລະ ຂ້ານ້ອຍຕິດຕໍ່ບໍ່ໄດ້, ຂ້ານ້ອຍເລີຍໂທໄປຫາພະອີກອົງ ໃຫ້ເພິ່ນບອກໃຫ້ວ່າ ຄະນະຈາລິກທຸດົງ ເພິ່ນຈະໄປພັກທີ່ວັດຂ້ານ້ອຍ, ບາບບໍ່ ຂໍພະອາຈານຊີ້ແນະຂ້ານ້ອຍແດ່. ໂອ້ ບາບບໍ່? ໂອ້ ອັນນີ້ມັນຄັນເປັນກິດຂອງສົງ ມັນລະບໍ່ເປັນຫຍັງເນາະ, ບໍ່ເປັນຫຍັງ. ຫາກວ່າມັນເປັນກິດຂອງສົງ, ເພາະພະສົງກຳລັງເດີນທຸດົງໄປແມ່ນບໍ່? ເຮົາກໍຕິດຕໍ່ປະສານງານຫາເຈົ້າອາວາດວ່າ ທ່ານອາຈານ, ຕອນນີ້ຄະນະສົງເພິ່ນຕ້ອງການຢາກຈະໄປພັກທີ່ວັດທ່ານພະອາຈານໄດ້ບໍ່ຂ້ານ້ອຍ? ຫຼືວ່າ ໂອ້ຍ ຂ້ານ້ອຍໂທຫາເຈົ້າອາວາດບໍ່ໄດ້, ຂໍອາຈານຊ່ອຍອະນຸເຄາະໄປລົມເຈົ້າອາວາດໄດ້ບໍ່? ອັນນີ້ມັນບໍ່ຜິດ ເພາະວ່າມັນເປັນເລື່ອງຂອງສົງເດ້, ເປັນເລື່ອງຂອງສົງ. ຂ່າວສານຂອງສົງນີ້ບໍ່ເປັນຫຍັງເນາະ. ອັນນາ ບ້ານຄິ້ວສະຫຼວຍ ອັນນາ ນະມັດສະການພະອາຈານ, ຂ້ານ້ອຍຂໍໂອກາດຖາມວ່າ ສີນອຸໂບສົດນຸ່ງໂສ້ງແຕ່ເປັນຊຸດຂາວໄດ້ບໍ່ຂ້ານ້ອຍ? ສິ້ນອຸໂບສົດບໍ່ຫ້າມວ່ານຸ່ງສົ້ງ ບໍ່ຫ້າມວ່ານຸ່ງສິ້ນ ນຸ່ງຫຍັງກໍໄດ້ໝົດ ບໍ່ຈຳກັດວ່າເປັນສີຂາວ ສີເຫຼືອງ ສີແດງຫຍັງເນາະ. ສິນອຸໂບສົດມີແປດຂໍ້ແມ່ນບໍ່ ທີ່ພວກເຮົາເວົ້າກັນ? ບໍ່ຂ້າສັດ ບໍ່ລັກຊັບ ບໍ່ເສບເມຖຸນທຳ ບໍ່ເວົ້າຕົວະ ບໍ່ດື່ມນ້ຳເມົາ ບໍ່ບໍລິໂພກອາຫານເວລາວິການ ບໍ່ເບິ່ງການລະເລ່ນ ບໍ່ຟ້ອນລຳຂັບຮ້ອງດີດສີຕີເປົ່າເບິ່ງການລະເລ່ນ ບໍ່ຊົງມາລາທັດດອກໄມ້ ທາເຄື່ອງລູບໄລ້ຂອງຫອມ ບໍ່ນັ່ງນອນທີ່ນັ່ງທີ່ນອນສູງໃຫຍ່. ມີແຕ່ແປດຂໍ້ນີ້ ຂໍ້ອື່ນບໍ່ມີ. ເພາະສະນັ້ນ ເຄື່ອງນຸ່ງສີໃດກໍຕາມບໍ່ມີຫ້າມ ຈະເປັນສົ້ງ ຈະເປັນສິ້ນ ເປັນກະໂປງ ກໍບໍ່ໄດ້ຜິດສິນຂໍ້ນີ້ເນາະ ແຕ່ເຮົາກໍເບິ່ງຕາມຄວາມສົມຄວນ. ແຕ່ເປັນຫຍັງລະເພິ່ນມັກນຸ່ງສີຂາວໄປ? ອັນນັ້ນກໍເປັນຄວາມປະສົງຂອງເພິ່ນ. ຜູ້ໃດມັກສີຂາວ ເບິ່ງສີຂາວແລ້ວມັນກໍສະອາດສະອ້ານຕາດີ ກໍເຮັດໃຫ້ຈິດໃຈເຮົາສະອາດສະອ້ານໄປນຳ. ບາງຄັ້ງບາງຄາວກໍເລີຍພາກັນມັກນຸ່ງສີນັ້ນຊື່ໆເນາະ ບໍ່ໄດ້ໝາຍຄວາມວ່າຄົນຮັກສາສິນອຸໂບສົດແລ້ວຕ້ອງນຸ່ງສີຂາວ ບໍ່ແມ່ນຈັ່ງຊັ້ນເດີ. ນຸ່ງສົ້ງກໍໄດ້ ນຸ່ງສິ້ນກໍໄດ້ເດີ ບໍ່ມີບັນຫາເດີ ແມ່ອອກເດີ. ຫອມປ້ອມ ພະອາຈານ ຂ້ານ້ອຍຂໍຖາມແດ່ ເຮົາເປັນແມ່ມານຖືພາຢູ່ ເຮົາຈະໄປຊ່ວຍວຽກ ຫຼື ໄປຮ່ວມງານຢູ່ເຮືອນຄົນຕາຍ ເຮືອນດີໄດ້ບໍ່? ເພາະມີຜູ້ເຖົ້າບາງຄົນວ່າແມ່ນໄປບໍ່ໄດ້ ຄະລຳ. ມັນຍາກນຳຄຳວ່າຄະລຳ ຄະລຳນີ້ນາເນາະ ຍາກນຳຄຳວ່າຄະລຳ ຄະລຳນີ້. ກໍບໍ່ມີຫຍັງດອກ ບໍ່ໄດ້ມີບັນຫາອີ່ຫຍັງເລີຍນະ ບໍ່ໄດ້ມີບັນຫາອີ່ຫຍັງ. ເຮົາໄປເຮັດວຽກ ເຮົາໄປຈະເລີນກຸສົນນີ້ ແມ່ມານນີ້ຫ້າມເຮັດບຸນບໍ? ກໍບໍ່ແມ່ນເນາະ. ຈະເປັນແມ່ມານ ຈະເປັນແມ່ຫຍັງກໍຕາມແຕ່ແຫຼະ ບຸນກຸສົນນີ້ ພວກເຮົາຄວນເຮັດຕະຫຼອດ. ເອົາ ສົມມຸດວ່າໄປຊ່ອຍງານເຮືອນດີຢູ່ ກໍໄປຟັງທຳ ໄປສະມາທານສິນ ໄປເຮັດກິດຕ່າງໆ ອັນເປັນປະໂຫຍດ ມັນບໍ່ຜິດຫຍັງດອກ. ແຕ່ວ່າຄົນເຮົາລະມັກຄິດແບບນີ້ວ່າ ຄັນຖ້າຫາກວ່າຄົນຕາຍນີ້ນະ ມັນຈະມີຜີ ຫາເດັກນ້ອຍຢູ່ໃນທ້ອງໄປລະຢ້ານຜີໄປເຮັດຫຍັງໃຫ້ເດັກນ້ອຍຫັ້ນ ກວນເດັກນ້ອຍໃນທ້ອງນັ້ນ ຊິເຮັດໃຫ້ເດັກນ້ອຍມີອັນເປັນໄປແນວນີ້ແນວນັ້ນ. ອັນນີ້ກໍຄວາມຄິດແບບຄົນທີ່ເຂົາຖືຜີ. ຄັນທາງພະພຸດທະສາສະໜານີ້ບໍ່ມີເວົ້າໄວ້ເລີຍ ໄປແບບໃດກໍໄດ້ໝົດ ບໍ່ໄດ້ຜິດຫຍັງເນາະ. ກະຄວາມເຊື່ອແບບຜີກັບຄວາມເຊື່ອແບບພຸດກໍອາດຈະບໍ່ຄືກັນເນາະ. ຖາມປ້ອງວຽງຄຳ ກາບນະມັດສະການພະອາຈານ ຟັງຢູ່ປາກເຊ ສຽງແຈ້ງດີ. ຟັງກັບຫຼານສາມຄົນ 6 ປີກັບ 11 ປີ ຟັງທຸກວັນ. ຫຼານເພິ່ນຢາກຖາມວ່າ ຜິດສິນຂໍ້ 5 ໂທດຂອງມັນເປັນແນວໃດພະອາຈານ? ເມດຕາ ສາທຸ. ໂອ້ ຫຼານນ້ອຍອາຍຸ 6 ປີ 11 ປີ ຟັງທຳຊຸມື້ ໜ້າອະນຸໂມທະນາແທ້ເນາະ ໜ້າອະນຸໂມທະນາຫຼາຍເດີ. ເພິ່ນຖາມວ່າ ຫຼານນ້ອຍເພິ່ນຖາມວ່າ ຜິດສິນຂໍ້ 5 ໂທດຂອງມັນເປັນແນວໃດ? ເອົາໂທດໃນໂລກນີ້ກ່ອນເນາະ ເອົາໂທດໃນໂລກນີ້ກ່ອນ ໂທດໃນໂລກນີ້ເລີຍ ດື່ມນ້ຳເມົາເຮັດໃຫ້ເສຍຊັບ. ໄປສັງເກດເບິ່ງ ຄົນມັກດື່ມນ້ຳເມົາກໍຕ້ອງເສຍຊັບຊື້ແມ່ນບໍ່? ກິນເຫຼົ້າມາແລ້ວໃຈໃຫຍ່ ຜູ້ລາງຄົນນະ ຂາຍເຮືອນຂາຍຊານກໍຍັງມີເນາະ. ສອງ ເສື່ອມປັນຍາ ສະຕິປັນຍາກໍເສື່ອມຖອຍ ຄົນກິນເຫຼົ້າເມົາສຸລາ. ສາມ ເສຍສຸຂະພາບ ເປັນໂລກຕັບ ໂລກໄຕ ໂລກຫຍັງໄປແຫຼະເນາະ. ສີ່ ບໍ່ມີຄວາມລະອາຍ ບໍ່ມີຄວາມລະອາຍ ຄົນທີ່ກິນເຫຼົ້າເມົາສຸລານີ້ນະ. ອາດຕະມາເລີຍມັກເວົ້າແບບນີ້ ຕອນເປັນຄາລະວາດກໍເຫັນດຸໆຫັ້ນນະ ເວລາຄົນທີ່ຍັງບໍ່ເມົາໄປເຂົ້າຫ້ອງນ້ຳ ມີກອນປະຕູຫ້ອງນ້ຳສາມອັນ ກໍໃສ່ໝົດທັງສາມອັນຫັ້ນ ຢ້ານໝູ່ເຫັນ. ບາດຕອນກິນເຫຼົ້າເມົາມາແລ້ວເປັນຈັ່ງໃດ? ນັ່ງແກ້ສົ້ງ ຖ່າຍໃສ່ຕໍ່ໜ້າໝູ່ນັ້ນເລີຍ ຖ່າຍອຸດຈາລະປັດສາວະຕໍ່ໜ້າໝູ່ ລະອາຍບໍ່ແບບນີ້? ບໍ່ມີຄວາມລະອາຍເລີຍແມ່ນບໍ່ນີ້? ເຮັດໃຫ້ບໍ່ລະອາຍ. ຫ້າ ກໍ່ຄວາມທະເລາະວິວາດ ດຽວກໍເກາະຜິດບ້ານ ເກາະພານເມືອງ ດຽວກໍຮ້າຍຜູ້ນີ້ກໍດ່າຜູ້ນັ້ນ ເກາະຜິດບ້ານພານເມືອງ ເກາະຜິດລູກພານເຕົ້າ ພານຄອບພານຄົວໄປ ແລ້ວກໍ່ຄວາມທະເລາະວິວາດ. ຫົກ ຫຼົງກະທຳກາລະ ຕອນຕາຍກໍເລີຕາຍ. ເຈັດ ເຂົ້າເຖິງອະບາຍ ທຸກຄະຕິ ວິນິບາດ ນະລົກ. ອັນຢູ່ໃນປັດຈຸບັນນີ້ຫົກຂໍ້ເລີຍເນາະ ໂທດຂອງການດື່ມນ້ຳເມົາ ໂທດຂອງການດື່ມນ້ຳເມົາ. ຄົນດີກໍບໍ່ຢາກຄົບຫາອີກເດ້ ຄົນດື່ມນ້ຳເມົານີ້ນະ. ທີນີ້ໂທດມັນໃນສຳປະລາຍະພົບເດລະ ພະພຸດທະເຈົ້າບອກວ່າ ພິກຂຸທັງຫຼາຍ ສຸລາເມໄລອັນບຸກຄົນຈະເລີນກະທຳໃຫ້ຫຼາຍແລ້ວ ຍ່ອມເຮັດບຸກຄົນນັ້ນໃຫ້ເຂົ້າເຖິງອະບາຍ, ທຸກຄະຕິ, ວິນິບາດ, ນະລົກ. ໂທດຢ່າງເບົາທີ່ສຸດຂອງສຸລາເມໄລອັນເປັນທີ່ຕັ້ງແຫ່ງຄວາມປະໝາດ ຍ່ອມເຮັດບຸກຄົນຜູ້ເກີດເປັນມະນຸດແລ້ວໃຫ້ເຖິງຄວາມເປັນບ້າ. ພະພຸດທະເຈົ້າບອກວ່າ ເກີດມາຊາດໃດໆ ເຂົາຈະເປັນບ້າ ຫາກໂທດຂອງສຸລາເມໄລສົ່ງຜົນ. ມັນເປັນເຫດໃຫ້ເຂົ້າເຖິງອະບາຍ, ທຸກຄະຕິ, ວິນິບາດ, ນະລົກແລ້ວບໍ່ພໍ ເກີດມາເປັນມະນຸດແລ້ວຍັງເປັນບ້າເປັນໃບ້ນ້ຳລາຍຢູ່ເດ້. ເຫັນບໍ່? ຄົນເກີດມາແລ້ວ ຄົນເກີດມາແລ້ວກໍເປັນບ້າເປັນບໍ ເສຍສະຕິ ບໍເຕັມ ມັນເປັນໂລກອີ່ຫຍັງເຂົາເອີ້ນນັ້ນ ຄົນພິເສດຕ່າງໆຫັ້ນນະ ນັ້ນເປັນໂທດຂອງສຸລາເມໄລເດ້ເນາະ. ຄັນເວັ້ນໄດ້ລະເວັ້ນເດີຍາດໂຍມເດີ ຄັນເວັ້ນໄດ້ກໍເວັ້ນ ຂາດຊະ ລະມັນຊະ ຖິ້ມມັນຊະເນາະ ມັນມີໂທດຫຼາຍ. ບົວພັນ ຄຳອ້ນ ນ້ອມກາບພະອາຈານ ສາທຸຄ່າພະອາຈານ ໂຍມແຊເປັນທຳມະທານແລ້ວເຈົ້າຄ່າ ສາທຸດ້ວຍເນາະ. ຈັນ CS ສາທຸ. ເຢັນຈິດ ຊິດໜອງຄູ ນ້ອມກາບພະອາຈານເຈົ້າຄ່າ ສາທຸ. ເສົາຫຼັກຄອບຄົວ ນ້ອມກາບສາທຸເຈົ້າຄ່າ ສາທຸ. ຄິນ ນາມພົງ ໂຍມຫາຍໂກດນານແລ້ວເຈົ້າຄ່າ ພຽງກັບມາຖານທີ່ຕັ້ງເພື່ອຮັກສາໃຈຕົນເຈົ້າຄ່າ. ອັນນີ້ໄມ່ໃຊ່ຄຳຖາມນະ ໜ້າຈະເປັນຄຳບອກເລົ່າກ່ຽວກັບການດູແລຈິດໃຈຕົວເອງໄດ້ ສາທຸດ້ວຍເນາະ. ໂນລາ ຄຳຈຳປາ ໂດຍ ສາທຸ. ມ້ວຍ ໂດຍ ແມ່ນແລ້ວຂ້ານ້ອຍ ມ້ວຍ ອິນຊີ ຊຽງໃໝ່. ພາສາອັງກິດນີ້ປັນຫາຫຼາຍກັບອາຈານນີ້. ເປັງ ນ້ອມກາບນະມັດສະການພະອາຈານ ສາທຸ. ມົນມົນ ກາບສາທຸພະອາຈານ ຟັງຢູ່ປາກເຊຂ້ານ້ອຍ ສາທຸເດີ. ແມ່ນ້ຳຝົນ ຄຳວິໄລ ແຊເປັນທຳມະທານແລ້ວ ສາທຸ. ທະນະຊັບ ພິນຍະສັກ ກາບນະມັດສະການຂ້າພະອາຈານ ສາທຸ. ຍາດຕິທຳທຸກຄົນທຸກທ່ານເລີຍທີ່ເຂົ້າມາແລ້ວ ອະນຸໂມທະນາບຸນນຳ. ທ້າວນາຄັນ ອາສາ ກາບນະມັດສະການພະອາຈານ ສາທຸ. ສົມລິດ ສຸດທຳມະວົງ ນ້ອມນະມັດສະການພະອາຈານ ແຊເປັນທຳມະທານແລ້ວເນີ ສາທຸເດີ. ດຳດວນ ສຸຂະພູວົງ ຟັງຢູ່ວັດປ່າ ສາທຸ. ບົວບານ ຂ້ານ້ອຍອົດໄດ້ ບໍ່ຊື້ມາຫຼາຍປີແລ້ວ. ໂອ້ ເພິ່ນຖາມເລື່ອງຊື້ເລກເນາະ. ຫອມຈັນ ສີວິໄລ ນ້ອມນະມັດສະການພະອາຈານ ສາທຸ. ຈັບຕະຫຼອດເວລາ. ກາບພະອາຈານ ຂ້ານ້ອຍຂໍໂອກາດ ຂ້ານ້ອຍປູກກັນຊາ ຊາສູບ ແຕ່ຂ້ານ້ອຍບໍ່ໄດ້ຂາຍ. ຖ້າມີຄົນມາຂໍ ຂ້ານ້ອຍກໍໃຫ້ຟຣີ. ຂ້ານ້ອຍປູກເພື່ອເຮັດຢາ ຕົວຢ່າງ ເອົາຊາມາດອງນ້ຳເຜິ້ງ ເປັນຢາແກ້ປວດເມື່ອຍ ສະກັດເອົານ້ຳມັນຊາມາຢອດລີ້ນແບບນີ້ ຂ້ານ້ອຍຈະຜິດສິນຈະບາບບໍ່? ຈະບາບບໍ່ນໍ ບັດນີ້ເນາະ. ຄວາມຈິງແລ້ວເນາະ ຖ້າຫາກວ່າປະເພດນ້ຳເມົານີ້ນະ ມັນຈະເປັນໂດຍຕົງເລີຍ ເປັນການຜິດສິນຂໍ້ຫ້າ. ແຕ່ກັນຊານີ້ນະ ກໍອາດຈະເປັນຢາປະເພດໜຶ່ງເນາະ ຄ້າຍໆຢາຝິ່ນຊີ້ນະ. ຢາຝິ່ນນີ້ນະ ມັນບໍ່ໄດ້ເປັນຂອງມຶນເມົາໂດຍຕົງເດ້ ຄັນບໍ່ໄດ້ກິນໃຫ້ມັນເມົາ. ຫາກວ່າໃສ່ໃຈວ່າມັນເປັນຢາແລ້ວບໍລິໂພກພໍເປັນຢາແທ້ນີ້ ອັນນີ້ມັນບໍ່ໄດ້ຜິດສິນ. ແຕ່ຖ້າຫາກເປັນເຫຼົ້າເປັນນ້ຳເມົາເລີຍນີ້ ກິນໜ້ອຍໜຶ່ງກໍຜິດສິນເດ້ ກິນໜ້ອຍໜຶ່ງກໍຜິດສິນເນາະ. ອາດຕະມາກໍຍັງບໍ່ເຫັນວ່າມັນເປັນນ້ຳເມົາເທື່ອເດີ ກັນຊານີ້ເດີ. ເຄີຍມີໂຍມເອົາມາຖວາຍອາດຕະມາຄືກັນ ເອົາອັນນ້ຳມັນສະກັດກັນຊານີ້ນະ ເອົາມາໃຫ້ອາດຕະມາ ແຕ່ອາດຕະມາບໍ່ຮູ້ໃຊ້ນະ. ອາດຕະມາບໍ່ຄ່ອຍຖືກກັບກັນຊາ. ສະໄໝເປັນຄາລະວາດນີ້ມັກສູບຢູ່ ມັກສູບກັນຊາຢູ່ ແຕ່ວ່າໄປສູບຍາມໃດກໍເມົາຍາມນັ້ນ ສູບຍາມໃດກໍເມົາຍາມນັ້ນ ກໍເລີຍບໍ່ຄ່ອຍມັກປານໃດເນາະ. ທີນີ້ຕອນເຂົາເຈົ້າເອົາມາໃຫ້ເປັນຫຼອດແລ້ວນີ້ນະ ເຂົາເອົາມາໃຫ້ ເຂົາບອກວ່າໃຫ້ຢອດ ແຕ່ອາດຕະມາກໍບໍ່ໄດ້ໃຊ້ຈັກເທື່ອເນາະ ບໍ່ໄດ້ໃຊ້ຈັກເທື່ອ. ແຕ່ເຄີຍມີໂຍມເຂົາເຈົ້າ ເຂົາໄປຊົງເປັນຊາ ແບບຊາທົ່ວໄປຫັ້ນນະ ເຂົາຊົງແລ້ວເຂົາປະສົມ ແລ້ວເຂົາຕົ້ມ ເນາະ ເຂົ້າໄປເອົາເປັນຕົ້ນມາເຂົ້າຕົ້ມເລີຍນະ ເອົາມາສັນ. ອາດຕະມາກໍສັນຢູ່ເດ້ ແຕ່ມັນສັນເປັນຢາ ເຮົາບໍ່ໄດ້ສັນເປັນຂອງມຶນເມົາ ມັນບໍ່ຈັດເຂົ້ານ້ຳເມົາແບບນີ້ເທື່ອເນາະ. ຫວັງວ່າຈະເຂົ້າໃຈເນາະ. ມັນບໍ່ມີໂດຍຕົງນະ ບໍ່ມີໂດຍຕົງ. ແຕ່ຢ່າໄປຕັ້ງໃຈໃຫ້ມັນເມົາແລ້ວກິນເດ້ລະ ອັນນັ້ນບໍ່ຄວນເນາະ. ກອງປະເສີດ ແພງເສນ ນ້ອມກາບນະມັດສະການພະອາຈານ ຂໍອະນຸໂມທະນາສາທຸ ຈະເລີນພອນເດີ. ໂນ່ ວົງດາລາ ສາທຸ. ດອກເຕີ ຄຳໄພ ຈິດຕະລາດ ນ້ອມກາບພະອາຈານ ສາທຸຂ້ານ້ອຍ ສາທຸ ສາທຸ. ບຸດທະພັດຈິກາ ພະອາຈານ ຂໍໂອກາດຖາມແດ່ ມີຄົນມັກຖືກຂອງ ເຮົາຄວນແນະນຳເຂົາແກ້ໄຂແນວໃດຂ້ານ້ອຍ? ຄົນຖືກຂອງ ໝາຍເຖິງເຂົາໃສ່ຫວ່ານໃສ່ຢາແມ່ນບໍ່? ໂອ້ ອັນນີ້ເວົ້າຍາກໜ້ອຍໜຶ່ງເດ້ ອັນນີ້ກໍໄດ້ເນາະ. ມັນມີຫຼາຍແບບ ບໍ່ແມ່ນແຕ່ໂຍມຖືກເດ້ ພະກໍເຄີຍຖືກ. ໃນສະໄໝພຸດທະການ ມີພະອົງໜຶ່ງຖືກສະເໜ່ຢາແຝດ ປົວແນວໃດກໍບໍ່ດີ. ເພິ່ນກໍເລີຍແນະນຳ ພະພຸດທະເຈົ້າກໍເລີຍແນະນຳວ່າໃຫ້ໄປເອົາດິນຜານ ດິນທີ່ຕິດຜານໄຖ ໄປແຊ່ນ້ຳ ແລ້ວກິນນ້ຳດິນຕິດຜານໄຖຫັ້ນ ວ່າຊັ້ນ. ໃນພະວິໄນປິດົກກໍມີເວົ້າໄວ້ແບບນີ້ ໃຫ້ເອົາດິນຕິດຜານໄຖທີ່ເຂົາໄປໄຖນາໄຖດິນຫັ້ນນະ ແລ້ວເອົາດິນນັ້ນໄປແຊ່ນ້ຳມາບໍລິໂພກ ເພິ່ນວ່າ. ນັ້ນກໍເປັນເຄື່ອງສື່ວ່າມັນບໍ່ແມ່ນແຕ່ໂຍມຖືກເດ້ ພະກໍຖືກຄືກັນເນາະ. ທີນີ້ການໃຊ້ເຄື່ອງໃຊ້ຂອງນີ້ນະ ໂດຍສ່ວນຫຼາຍແລ້ວກໍຄືເຂົາມັກລ້ຽງຜີ ມີຄາຖາກ່ອມອະມະນຸດ ກ່ອມຜີ ກ່ອມອະມະນຸດ ກ່ອມຍັກເປັນຕົ້ນ ໃຫ້ໄປທຳຮ້າຍຄົນອື່ນ. ເຮົາກໍເລີຍວ່າຖືກຂອງແນວນີ້ແນວນັ້ນເນາະ. ຖ້າເປັນແບບນັ້ນນີ້ນະ ພະສຳມາສຳພຸດທະເຈົ້າແນະນຳໃຫ້ຈະເລີນເມດຕາ. ພະອົງຕັດໄວ້ແບບນີ້ວ່າ ພິກຂຸທັງຫຼາຍ, ບ້ານເຮືອນທີ່ມີຜູ້ຍິງຫຼາຍແຕ່ມີຜູ້ຊາຍໜ້ອຍ, ພວກໂຈນຜູ້ຖືຄົບເພີງນີ້ຍ່ອມເຂົ້າໄປປຸ້ນເອົາໄດ້ໂດຍງ່າຍ. ฉัນໃດ, ຈິດຂອງບຸກຄົນໃດບໍ່ປະກອບດ້ວຍເມດຕາເຈໂຕວິມຸດ, ບໍ່ປະກອບດ້ວຍເມດຕາເນາະ, ພວກຍັກ ພວກອະມະນຸດຍ່ອມທຳຮ້າຍບຸກຄົນນັ້ນໄດ້ໂດຍງ່າຍ. ພິກຂຸທັງຫຼາຍ, ບ້ານເຮືອນຫຼັງໃດມີຜູ້ຊາຍຫຼາຍ ມີຜູ້ຍິງໜ້ອຍ, ໂຈນຍ່ອມບໍ່ສາມາດເຂົ້າໄປປຸ້ນເອົາໄດ້ໂດຍງ່າຍ. ແມ້ສັນໃດ, ຈິດຂອງບຸກຄົນໃດກໍຕາມ ມີເມດຕາ, ຈະເລີນເມດຕາເຈໂຕວິມຸດຢູ່, ອະມະນຸດທັງຫຼາຍຍ່ອມບໍ່ສາມາດທຳຮ້າຍເຂົາໄດ້. ພວກຍັກທັງຫຼາຍບໍ່ສາມາດທຳຮ້າຍເຂົາໄດ້. ຄັນຊັ້ນ ມັກຈະເລີນເມດຕາ, ແຜ່ເມດຕາໃຫ້ໝູ່ດຸໆ, ແຜ່ເມດຕາໃຫ້ຜູ້ນີ້, ແຜ່ເມດຕາໃຫ້ຜູ້ນັ້ນດຸໆ, ໃຫ້ຈິດໃຈຂອງຕົນນີ້ເຂັ້ມແຂງ ແລ້ວກໍບໍ່ມີພະຍາບາດ. ຄັນຈິດໃຈເຂັ້ມແຂງ ບໍ່ມີພະຍາບາດ, ເຂົາໃຊ້ເຄື່ອງໃຊ້ຂອງກໍບໍ່ຄ່ອຍຖືກເນາະ. ຄັນຈິດໃຈເຮົາອ່ອນແອ, ມີແຕ່ຄວາມໂກດເຄືອງ, ມີແຕ່ຄວາມຟຸ້ງຊ່ານ, ມີແຕ່ຄວາມພະຍາບາດມາດຮ້າຍນີ້ນະ, ເຂົາໃຊ້ເຄື່ອງລະມັກຖືກ ເພິ່ນວ່າ. ຄັນຊັ້ນເດີ ກໍແນະນຳໃຫ້ເຂົາເຈົ້າຈະເລີນເມດຕາ, ແຜ່ເມດຕາດຸໆ, ຈະເລີນເມດຕາດຸໆ. ໄດ້ປະໂຫຍດຫຼາຍເດ້ ຈະເລີນເມດຕານີ້ນະ, ປ້ອງກັນອະມະນຸດພ້ອມ. ເຫັນບໍ່? ພຸດທະເຈົ້າເລີຍເວົ້າວ່າ ອານິສົງຂອງການຈະເລີນເມດຕາ, ນອນເປັນສຸກ, ຫຼັບເປັນສຸກນະ, ຕື່ນເປັນສຸກ, ບໍ່ຝັນຮ້າຍ, ເປັນທີ່ຮັກຂອງມະນຸດ, ເປັນທີ່ຮັກຂອງອະມະນຸດ, ເທວະດາຮັກສາ, ໄຟ, ຢາພິດ, ສາດຕາອາວຸດ ບໍ່ສາມາດກ້ຳກາຍບຸກຄົນຜູ້ມີເມດຕາໄດ້. ຜິວພັນຜ່ອງໃສ, ຜິວໜ້າຜ່ອງໃສ, ສະມາທິຕັ້ງໝັ້ນໄດ້ໄວ, ບໍ່ຫຼົງກະທຳກາລະ. ຫາກຈະເລີນໄດ້ຮອດຊານ ກໍຈະເຂົ້າເຖິງພົມມະໂລກ. ເພາະສະນັ້ນ ເປັນທີ່ຮັກຂອງຄົນອື່ນ ເຂົາກໍບໍ່ໃສ່ດອກຂອງເນາະ ແລະ ເທວະດາຮັກສາພ້ອມ, ເຖິງໃສ່ມາເທວະດາກໍຊ່ອຍຕາມອານຸພາບຂອງເຂົາ. ກໍແນະນຳໃຫ້ເຂົາຈະເລີນເມດຕາເດີ. ແມ່ວອນ ເມືອງມະນີ ນະມັດສະການພະອາຈານ, ແຊເປັນທຳມະທານແລ້ວຂ້ານ້ອຍ ສາທຸ. ນາງຕິ່ງ ສີສົມບັດ ໂດຍຂ້ານ້ອຍ ສາທຸ. ແມ່ເປີແກ້ວເມືອງເໜືອ ສາທຸ. ທະວີວັນ ນົນທະວອນ ນ້ອມກາບພະອາຈານ ສາທຸນຳເດີ ສາທຸເດີ. ເສືອຄູ່ຄາບດາບ ສາທຸ. ພົງວິສິດ ລັດຕະນະວົງ ຂໍນ້ອມນະມັດສະການພະອາຈານ ສາທຸ. ຄິມ ໂອຊິ ຂ້ານ້ອຍຂໍອະນຸຍາດຖາມພະອາຈານ, ສົມມຸດວ່າເຈົ້າໜ້າທີ່ຕ້ອງປະຕິບັດໜ້າທີ່ກັບໂຈນ ອາດເຖິງຂັ້ນແກ່ຊີວິດ, ຊິເປັນບາບກຳບໍ່ຂ້ານ້ອຍ? ເຈຕະນາເປັນກຳເດ້ຍາດໂຍມ. ພະພຸດທະເຈົ້າບອກວ່າ ເຈຕະນາຫັງ ພິກຂະເວ ກຳມັງ ວະທາມິ, ເຈຕະຍິຕວາ ກຳມັງ ກະໂຣຕິ ກາເຍນະ ວາຈາຍະ ມະນະສາ. ພິກຂຸທັງຫຼາຍ, ເຮົາກ່າວເຈຕະນາວ່າເປັນກຳ ເພາະບຸກຄົນຈົງໃຈແລ້ວຈຶ່ງເຮັດກຳດ້ວຍກາຍ ວາຈາ ໃຈ. ຫາກເຈົ້າໜ້າທີ່ນີ້ນະ ຕ້ອງທຸບຕ້ອງຕີເຂົາ ແນ່ນອນເປັນໂທສະແນ່ນອນ ເປັນໂທສະເນາະ. ສົມມຸດຕ້ອງຍິງ ເອົາປືນຍິງຕໍ່ສູ້ກັບເຂົາ ຖາມວ່າຍິງດ້ວຍຈິດທີ່ປະກອບດ້ວຍເມດຕາບໍ່? ບໍ່ແມ່ນດອກ. ປະກອບດ້ວຍກະລຸນາບໍ່? ກໍບໍ່ແມ່ນ. ປະກອບດ້ວຍມຸທິຕາບໍ່? ກໍບໍ່ແມ່ນ. ປະກອບດ້ວຍອຸເບກຂາບໍ່? ກໍບໍ່ແມ່ນ. ປະກອບດ້ວຍຫຍັງລະ? ປະກອບດ້ວຍໂທສະ. ໂທສະເປັນບຸນຫຼືເປັນບາບ? ໂທສະກໍເປັນບາບເນາະ. ຈະເປັນເຈົ້າໜ້າທີ່ຫຼືບໍ່ແມ່ນເຈົ້າໜ້າທີ່ກໍຕາມ, ຫາກໂທສະເກີດຂຶ້ນໃນໃຈ, ບາບແນ່ນອນ. ມີຄົນອາດຖາມວ່າ ອາຈານ, ຄັນໂທສະເກີດຂຶ້ນໃນໃຈພະເດ, ກະພະບາບ. ເກີດຂຶ້ນໃນໃຈໂຍມກະໂຍມບາບ, ເກີດຂຶ້ນໃນໃຈຂອງຜູ້ໃດກະຜູ້ນັ້ນບາບນັ້ນແຫຼະ. ເພາະໂທສະມັນເປັນທຳມະຊາດທີ່ເອີ້ນວ່າບາບ, ເປັນທຸກໃນຂະນະນັ້ນພ້ອມ ແລະ ສົ່ງຜົນໃຫ້ເປັນທຸກໃນອະບາຍ ທຸກຄະຕິ ວິນິບາດພ້ອມ. ເກີດມາຊາດໃດໆກະຕຽມຂີ້ຮ້າຍທ້າຍເປໄດ້ເລີຍ, ຈະເປັນໃຜກະຢ່າເນາະ. ນາເດຍ ໄຊຍະສິດ ໄຊຍະເລີດ ໂດຍຂ້ານ້ອຍ ຄ່ອຍລົດລະເລີກ ສຸດທ້າຍກໍເລີກໄດ້ຂ້ານ້ອຍ. ໂອ້ ສົງໄສເພິ່ນເວົ້າເລື່ອງຊື້ເລກເດ້ນີ້. ນົງທະວີສານ ກາບສາທຸເຈົ້າຂ້າພະອາຈານ ຟັງຈາກໄທ. ພາບ ແລະ ສຽງຊັດເຈນດີມາກເຈົ້າຂ້າ ສາທຸເດີເນາະ. ກິ່ງ ບຸນຍະວົງ ສາທຸ. ມື້ນີ້ກະໜ້າຈະພໍສົມຄວນກ່ອນ, ໝົດຄຳຖາມແລ້ວເນາະ. ໃຊ້ເວລາມາປະມານຊົ່ວໂມງຕົ້ນໆ, ກະຄົງຈະພໍສົມຄວນໄປສ່ຳນີ້ກ່ອນ. ຫາກຄຳຖາມໃດບໍ່ເຫັນ ບໍ່ໄດ້ຕອບໃຫ້ ກໍຕ້ອງຂໍອະໄພນຳ. ຄຳຖາມໃດຕອບໄປແລ້ວຍັງບໍ່ຊັດເຈນ ກໍຖາມເຂົ້າມາໃໝ່ກັນແລ້ວກັນເນາະ. ມື້ໃໝ່ກໍຖາມເຂົ້າມາໃໝ່. ມື້ນີ້ຫາກອາດຕະມາຕອບຄຳຖາມໄປ ຫາກກະທົບກະທັ່ງຈິດໃຈທ່ານຜູ້ໃດຜູ້ໜຶ່ງ ກໍຂໍຂະມາລາໂທດມາ ນະ ໂອກາດນີ້ນຳ. ບຸນໃດກຸສົນໃດທີ່ທຸກຄົນທຸກທ່ານທີ່ມາຮ່ວມຮັບຟັງໄດ້ເຮັດແລ້ວ, ອາດຕະມາກໍຂໍອະນຸໂມທະນາສາທຸການນຳທຸກຄົນທຸກທ່ານເລີຍ. ອາດຕະມາພາບໄດ້ເຮັດບຸນກຸສົນອັນໃດອັນໜຶ່ງ ຕັ້ງແຕ່ອະດີດຈົນເຖິງປັດຈຸບັນ, ກໍຂໍແບ່ງບຸນທັງໝົດໃຫ້ກັບທຸກຄົນທຸກທ່ານ. ຂໍໃຫ້ທຸກຄົນທຸກທ່ານຈົ່ງມີສ່ວນຮ່ວມ, ຂໍໃຫ້ສັບພະສັດທັງຫຼາຍຈົ່ງມີສ່ວນຮ່ວມໃນບຸນນີ້, ຂໍໃຫ້ສັບພະສັດທັງຫຼາຍຈົ່ງເປັນຜູ້ມີຄວາມສຸກໂດຍທົ່ວກັນ. ທ້າຍທີ່ສຸດແລ້ວກໍຂໍໃຫ້ບຸນນີ້ຈົ່ງເປັນປັດໄຈໃຫ້ເຮົາທ່ານທັງຫຼາຍຈົ່ງໄດ້ບັນລຸເຖິງມັກຜົນນິບພານ ໃນອະນາຄົດຕະການອັນໃກ້ນີ້ ໂດຍທົ່ວກັນທຸກທ່ານທຸກຄົນເທີ້ນ.